ຢູ່ ເດັກນ້ອຍກັບຜູ້ເຖົ້ານີ້ຄັກກວ່າກັນ. ສ່ຳເກົ່າແລ້ວ. ເວົ້າງ່າຍໆນີ້ ຕອນນັ້ນກຳລັງອິນໃນຄວາມເສົ້າ ກໍເລີຍລົງເຂົ້າວັດ ເຂົ້າວັດເຂົ້າ ຫາທຳມະບຳລຸງຫົວໃຈ ບຳລຸງຫົວໃຈ ຫາທີ່ສະຫງົບ. ບັດນີ້ກໍຫຼວງຕາກໍເລີຍເອົາບໍ່ ອັນນີ້ແຫຼະ ລູກບໍ່ໄປ. ເຮີ້ຍ ຫຼຽວໄປເບິ່ງມີດເນາະ ມີດ ຢ່າຄືນມາເດ້. ຕອນນີ້ຈະຄືນບໍ່? ຢ່າຄືນ ເມຍເກົ່າເພິ່ນຈະຄືນມາ. ເວົ້າຂັນຫ້າຂັນແປດ ໃຫ້ພໍ່ເຖົ້າແມ່ເຖົ້າ ແລ້ວເອົາເງິນໃສ່ຈານ ແລ້ວປ່ອຍໃຫ້ມາຢູ່ນຳເຮົາ ແລ້ວໄປແຕ່ງຂັນອີກແລ້ວ ເມືອອີກແລ້ວ. ຂໍຕັດພາບມາຕົງນີ້ນະຄັບຜົມ ແຈ້ງຂ່າວ ວັນນີ້ເວລາ 18 ນາລິກາ ຫຼື 6 ໂມງເຢັນນະຄັບຜົມ ໄປດູທີ່ຊ່ອງນ້ອງຝົນໄດ້ນະຄັບຜົມ ທ່ຽວງານກິນຕໍ່ຫົວເສືອ ພົບກັບນັກຮ້ອງສາວສວຍ ປິມ ຊຸຕິມານະຄັບຜົມ ຊ່ອງນ້ອງຝົນເດີພີ່ນ້ອງເດີ ດຽວຊິຂຶ້ນໃຫ້ເບິ່ງນະຄັບຜົມ ກົດຕິດຕາມໄວ້ນະຄັບ 6 ໂມງແລງນະຄັບຜົມ. ອຳເພີບາປາກ ຫຼືວ່ານະຄອນພະນົມນະຄະ ກິນຕໍ່ຫົວເສືອນະຄະ ຕັ້ງແຕ່ວັນທີເທົ່າໃດນະ? 24 ເຖິງ 30. ອໍ 24 30 ໃຊ່ ວັນແລກກໍຄືປິມ ຊຸຕິມານະຄະ ມາທ່ຽວກັນເຍີະໆນະຄະ ກິນຕໍ່ຫົວເສືອ. ວາງເອົານ້ອງລະກະດີ ຕຶກໆ ໝົດແລ້ວ ໝົດແລ້ວ. ຕອນນີ້ເຮົາກໍໄດ້ເດີນທາງນະຄັບຜົມ ຊື້ກັບເຂົ້າກັບນ້ຳມາຮອດເຮືອນອ້າຍແສງຮຽບຮ້ອຍນະຄັບ ໄປເບິ່ງວ່າສາວໄທສາວລາວເພິ່ນຊິເຮັດຢູ່ເຮັດກິນຫຍັງເນາະພີ່ນ້ອງເນາະ. ໄດ້ຂ່າວວ່າເພິ່ນຊິເຮັດສຸກີ ຫຼືວ່າເສສວນນະຄັບຜົມ ສູດທາງເມືອງຈີນພຸ້ນແຫຼະ ນ້ອງຈັນ ຈັກເພິ່ນຊິເຮັດແນວໃດນະຄັບພີ່ນ້ອງ. ແມ່ນບໍ່ນ້ອງຝົນ? ກິນຢູ່ບໍ່ອ້າຍແສງ? ເສສວນ. ເຄີຍກິນບໍ່ເສສວນ? ຍັງບໍ່ໄດ້ເຄີຍກິນ. ໂອ້ ເສສວນ ຈັກອາຫານແບບໃດເນາະ? ຈັກ. ອາຫານສາວລາວມັກ ສາວລາວມັກເສສວນໄດ໋ ສາວລາວນະ. ອັນນີ້ຊິມຝີມືມັນ ແຕ່ມັນເຜັດໄດ໋ອ້າຍເອີຍ. ມັນຊິເຜັດໆນະຄັບຜົມ ຄ້າຍເປັນສຸກີເມືອງຈີນຫັ້ນນະພີ່ນ້ອງ. ໄປທ່ຽວລາວຕະຫຼອດ ບໍ່ເຄີຍກິນເສສວນ. ສາວລາວເຂົາກໍນິຍົມກິນ ເຂົ້າຈີ່ປາເຕ້ ຂ້ອຍມັກເຂົ້າຈີ່ປາເຕ້. ສາວລາວເພິ່ນລະມັກແທ້ເສສວນນະ. ເຂົ້າຈີ່ປາເຕ້ ແມ່ນບໍ່ນ້ອງຝົນ? ແມ່ນ. ຕ້ອງສຶກສາໄວ້ໄດ໋ແສງເອີຍ. ສຸຂີໝັ່ນສະເໝີໝັ່ນຄືເກົ່າ ຄວາມເຈັບຢ່າໃຫ້ໄດ້ ຄວາມໄຂ້ຢ່າໃຫ້ມີ. ເອົາ ກາບງາມໆຄັບຜົມ. ຄັບ. ເອົາ ຫວັດດີຄັບອ້າຍແສງ. ຫວັດດີຄັບ FC ໄປທົ່ວໂລກນະຄັບຜົມ. ຄັບ. ມື້ນີ້ມາພົບພໍ້ກັບບ່າວເດດນະຄັບຜົມ ຕໍ່ຈາກພາສາວລາວ ໄປ ກັບນ້ອງຝົນ ໄປ ໄປຫຍັງ? ຕະຫຼາດລາວ. ໄປຕະຫຼາດລາວ ທ່າອຸເທນ. ທ່າອຸເທນ. ມື້ນີ້ເພິ່ນ ຜູ້ທາງຫຼັງພີ່ນ້ອງ ເພິ່ນກຳລັງຄຸກນົວຄຸກເງຍຢູ່ ຈັກວ່າຊິຫຍັງ ເພິ່ນກຳລັງເຮັດຢູ່ເຮັດກິນຢູ່ ຈັກຊິເຮັດຫຍັງກິນທ່ຽງ. ເຮົາກໍເລີຍມາຖາມສາລະທຸກສຸກດິບອ້າຍເພິ່ນນະຄັບຜົມ ອ້າຍຮັກ ສອງສາວເພິ່ນ ຖືວ່າເປັນພີ່ນ້ອງກັນແລ້ວນະຄັບຜົມ. ຄັບ. ຜູກຮັກນະຄັບຜົມກັນເນາະ ອ້າຍແສງເນາະ. ຄັບ ຄັບ. ໄປພຸ້ນກິນປາ ມາພີ້ກິນເຂົ້າ. ຄັບ. ເອົາ ຖາມສາລະທຸກສຸກດິບ. ຂອບຄຸນ FC ນະຄັບຜົມ ທີ່ຮັກແພງອ້າຍແສງເດີ. ຄັບ. ກັບນ້ອງຈັນເນາະ ອ້າຍແສງເນາະ. ຂອບຄຸນເພິ່ນນະ ຂອບຄຸນທີ່ FC ທີ່ຕິດຕາມບ່າວເດດ. ເພິ່ນອ່ານໜັງສືບໍ່ອອກ. ຜົມບໍ່ໄດ້ຮຽນຄັບ. ຮຽນບໍ່ຈົບ. ບໍ່ຈັກວ່າຄອມເມັນເປັນແນວໃດ. ຄອມເມັນກໍ ບ່າວເດດກໍມາບອກວ່າ ກໍເລີຍ ຜູ້ໃດຄອມເມັນມາກໍເອົາສຽງວ່າຊະໄປ. ຄອມເມັນສຽງ ພຸ້ນນະ ເພິ່ນບອກເອົາຄອມເມັນສຽງ. ຄອມເມັນສຽງຊະ. ໂອ້ຍ ຕາຍ ມັນບໍ່ມີເດີຄອມເມັນສຽງ ແມ່ນບໍ່ພີ່ນ້ອງ? ຄອມເມັນເປັນອັນ ມັນອ່ານ ເປັນຕົວໜັງສືພິມ. ບັດນີ້ເພິ່ນອ່ານໜັງສືບໍ່ອອກ ບ່າວເດດຊິມາແປໃຫ້ຟັງ. ແຊໂທລະສັບ ມັນບໍ່ໄດ້ເອົາມາເນາະ. ມີຄົນມາຍ້ອງວ່າໄດ້ເມຍງາມ. ເມຍງາມ. ຂອບຄຸນຫຼາຍ ໆ. ໃຫ້ເຈົ້າໄປຕອບໄປ ແລ້ວກໍ ຂອບຄຸນຫຼາຍໆເດ້ ທີ່ຍ້ອງມາກໍໄດ້. ໃຫ້ແສງເພງເພິ່ນ ຢ່າປະຢ່າຖິ້ມ. ຄັບ. ບໍ່ປະບໍ່ຖິ້ມ ໄດ້ຜູ້ດຽວເທົ່ານີ້ໄດ້ ຜູ້ຈິງໃຈໄດ້ເທົ່ານີ້ ຫາມາຈົນທົ່ວເມືອງລາວເລີຍ. ຈົນວ່າອັນຢູ່ຈາກສະຫວັນນະເຂດຈົນຕົກແຂວງບໍ່ແກ້ວ. ຈາກໃຕ້ສຸດ ໄປແຂວງບໍ່ແກ້ວສູງສຸດ. ຈົນສຸດ. ຄິດເບິ່ງເອົາພີ່ນ້ອງ. ຈັ່ງໃດໄດ໋ ຈັ່ງໃດ. ອັນຜູ້ຊິໄດ້ພັດບິນມາປານນົກເຈົ້າ. ຈັ່ງຊັ້ນໄດ໋ຄັບຜົມ. ຂັບລົດ ນັ່ງລົດມາເອງ ນັ່ງລົດທົວມາເອງ. ພາສປອດ ເວົ້າໃຫ້ຟັງອີກເທື່ອໜຶ່ງ. ຕອນພົບກັນກໍບໍ່ໄດ້ພາສປອດ ບໍ່ໄດ້ຫຍັງ ໂທຄຸຍກັນ ເພິ່ນກໍຊິເອົາບໍ່ກັບຜົມ ເພິ່ນກໍວ່າເອົາ. ກັບມາ. ເອົາແລ້ວກໍເອົາ ອ້າຍບໍ່ເຮັດພາສປອດມາເອງເດີ ຄັນຢາກມາ ມາເລີຍ ມາແລ້ວເອົາ ໃຫ້ຜົມໄປພຸ້ນແຫຼະ ບໍ່ໄດ້ກັນ. ບໍ່ຈັກທາງໄປເດ້ຊັ້ນ. ບໍ່ແມ່ນຕອນນັ້ນ ຊ່ວງນັ້ນ ບໍ່ໄດ້ໜັງສືເນາະ. ຖືກສາວລາວຕົ້ມໝົດເງິນພໍດີ. ໝົດເງິນພໍດີ. ຖືກສາວລາວຕົ້ມ ອັນນີ້ກໍດີ. ຕົ້ມມາສາມສີ່ຄົນ ມັນກໍໝົດແລ້ວວະ. ສົ່ງໃຫ້ແຕ່ລະຄົນ ແຕ່ລະຄົນ ເງິນເຮົາພັດບໍ່ໄດ້ທຸລະກິດການງານ ປັນຫຼັກເປັນແຫຼ່ງເດ້. ພຽງແຕ່ຊາວໄຮ່ຊາວນາ ໄຖນາ ແລ້ວກໍກ່ຽວເຂົ້າເນາະ ກໍລວມເງິນໄວ້ ລວມເງິນໄວ້ ຂາຍປູຂາຍປາ ຂາຍແມງຈີນອກຈີນາຍ ຈີຊອນ ຂາຍແມງກະຊອນ ເກັບໄວ້ ເພາະວ່າໄດ້ຊື້ຮ່ຳໄຫ້ ໂຮມໄວ້ມື້ລະ 300 500. ບາດນີ້ຜູ້ສາວຂໍ ຫາຍວັບ ຫາຍວັບໄປ. ບາດນີ້ໂຮມໃໝ່ ຫາໃໝ່ ໂຮມໃໝ່ ໂຮມໃໝ່ ມື້ລະ 300 500 ບາດນີ້ ມາພໍ້ຜູ້ນີ້ ມັນໝົດແລ້ວ ບາດນີ້ໂຮມໃໝ່ອີກ ບາດນີ້ ເອົາເງິນກ່ຽວເຂົ້າ ອັນເຂົ້າຂຶ້ນເລົ້າ ກໍສົ່ງໃຫ້ຜູ້ທ່າແຂກໝົດ. ໂອ້ ໄດ້ມາຂາຍແມງອີຊອນ ກໍຫາໄຖນາ ປີນີ້ຈັ່ງໄດ້ມາແຕ່ງງານກັບເພິ່ນນີ້ ຈັ່ງຜູກແຂນ. ໂອ້ ປີນີ້ ປີນີ້ ໂອ້ ມັນຊິເອົາເງິນໃສຊັ້ນມາເປັນກ້ອນ ເຮົາສົ່ງມາໃຫ້ຜູ້ນັ້ນເລື້ອຍໆ. ປີນີ້ກໍມັນບໍ່ແມ່ນໝົດປີ ບາງເທື່ອເປັນທ່ອນ ທ່ອນ ເປັນທ່ອນ ເປັນທ່ອນ 3 ເດືອນ 4 ເດືອນນີ້ ລາວໄດ້ມາກໍຖືກຄົນຕົ້ມ ກໍໝົດໄປ 3-4 ເດືອນນັ້ນ. ບາດນີ້ຍາມມາ 3-4 ເດືອນນີ້ ເກັບເປັນສະເຕັບ ສະເຕັບໄປ. ເປັນປະຫວັດຊີວິດ ຊີວິດລາວນີ້ຖືກຕົ້ມ ຖືກຜູ້ສາວຕົ້ມມາຕັ້ງແຕ່ແລກເລີ່ມເລີຍພີ່ນ້ອງ. ແຕ່ແລກເລີ່ມ ແຕ່ເມຍໜີ ຕ່າວເຖິງແລກໆ ແມ້ແຕ່ຂາຍໄຮ່ຂາຍນາ ຍ້ອນແມ່ຍິງຕົວະ ແມ່ຍິງຕົວະໄດ້ຂາຍນາ. ເລົ່າໃຫ້ຟັງແບບຊັດເຈນເດ້ ຜູ້ທີ່ຕົວະແລກໆ ທີ່ໄດ້ຂາຍໄຮ່ຂາຍນາ ພີ່ນ້ອງມີປະຫວັດໄດ໋ນີ້ນະ. ອັນນີ້ມັນບໍ່ແມ່ນວ່າຜູ້ອັນຂາຍໄຮ່ຂາຍນາ ບໍ່ແມ່ນຄົນແລກໄດ໋. ຄົນທີເທົ່າໃດ? ໂຢ ເດີ ອັນທີ່ຈຳໄດ້ເດີ ເອົາ ເອົາ ອັນເມຍກົກເນາະ ຢູ່ສະກົນ ເມຍກົກຢູ່ສະກົນ ໄດ້ລູກນຳ ຊື່ວິ ບໍ່ໄດ້ລູກ ຊື່ວິ. ເວົ້າເລື່ອງທີ່ເມຍກົກເມຍເຂົາ ເມຍທີສອງ ເມຍທີສອງ ໜອງບົວຄຳ ໜອງບົວຄຳ. ທີ່ແຕ່ງແລ້ວໄດ້ລູກນຳກັນນະ. ແຕ່ງຈັກບາດ? ແຕ່ງໝື່ນດຽວ ສະໄໝຕະກີ້ ສະໄໝຕະກີ້. ເພິ່ນຊິແຕ່ງ 9,000 ຫຼືວ່າ 10,000 10,000 ຖືວ່າຫຼາຍແລ້ວ. ບັດນີ້ກໍເມຍໜອງບົວໜີ ກໍໄປເອົາຫຼານ. ຢູ່ນຳກັນຈັກປີຄັບ ເມຍໜອງບົວທີ່ໄດ້ລູກນຳ? ໂອ້ 20 ກວ່າປີ. ຄົນນີ້ເຄີຍເວົ້າແລ້ວ ເຄີຍເລົ່າແລ້ວ 20 ກວ່າປີ ຈົນສ້າງຖານະນຳກັນ ຊາວໄຮ່ຊາວນາຈົນແຕກ. ໂຕນີ້ແຫຼະເຮົາບັດ ຢູ່ໜອງບົວຄຳ. ບັດຂະໜາດເລີຍ ບັດໂຕນີ້ນີ້. ທ່ຽວໄປເອົາກໍບໍ່ຢາກປະຢາກຮ້າງຜູ້ນີ້ນະ. ກໍເລີຍທ່ຽວໄປງໍ້ໄປງອນຈົນໄປຂະມາລາໂທດ ຈັ່ງໄດ້ຄືນມາ. ຄືຄວາມຜູກພັນ. ແຕ່ງຂັນຫ້າຂັນແປດໃຫ້ພໍ່ເຖົ້າແມ່ເຖົ້າ ແລ້ວເອົາເງິນໃສ່ຈານ ແລ້ວປ່ອຍໃຫ້ມາຢູ່ນຳເຮົາ ແລ້ວໄປແຕ່ງຂັນອີກແລ້ວ ເມືອອີກແລ້ວ. ຮ້າຍແລ້ວເມືອອີກແລ້ວ ບໍ່ໄດ້ຕີຫຍັງ. ວ່າແຕ່ເວົ້າກັບວ່າຂ້າຕີໂລດ ທັງທີ່ເຮົາບໍ່ໄດ້ຕີ. ເວົ້າງ່າຍນີ້ ສູນເພິ່ນກໍບໍ່ໄດ້ ສູນເພິ່ນກໍບໍ່ໄດ້ ງອກໄປ ໂລດ ອັນເສື້ອຜ້າໃສ່ກະສອບປຸຍ ໃສ່ກະສອບປຸຍອັນນີ້ແຫຼະ. ຜູ້ມັນຊິໄປ ມັນຍັງມີແຕ່ແນວຕິ ມີແຕ່ແນວຕິ ຕີງຂີ້ເອະອະ ມົດກັດກະຕິ ແນວນັ້ນ ມົດກັດກະໄປ. ເອົາປຽບທຽບອັນນີ້ນະ. ບັດນີ້ຄົນທີສອງ ຄົນທີສາມ ບັດນີ້ ຄັບ ຄົນທີສາມ ຫຼານຄຸນສອນ ຫຼານຕາສອນ ຫຼານຕາສອນນີ້ກໍເອົາໄດ້. ຫຼານຕາສອນ ໂອ້ ແຕ່ງອີກໄດ້ ຂາງົວນ້ອຍ. ເທົ່າໃດ? ແຕ່ງ 25,000 ແຕ່ງ 25,000 ລາວແຕ່ງເງິນເມຍຖືກເດ້ພີ່ນ້ອງ. ຍອດແດງນີ້ ອາຍຸຮອດ 20 ກວ່າປີ 28 ປີ. 28 ປີ ຢູ່ນຳຈັກມື້? ໄດ້ລູກສອງຄົນ ມາຢູ່ຈົນດຳນາແລ້ວ. ຢູ່ໃນປີນັ້ນ. ແຕ່ງງານສົງການແມ່ນບໍ່? ແຕ່ງງານສົງການ ຊ່ວງສົງການ ແລ້ວ ເດືອນ 4. ບັດນີ້ເຮັດນາແລ້ວ ເຮັດນາແລ້ວ ເດືອນ 6 ເດືອນ 7 ເຮັດນາພໍ່ເຖົ້າພຸ້ນແຫຼະ ແລ້ວຢູ່ດອນແດງພຸ້ນແຫຼະ ເອົາລົດໄຖໄປເຮັດຢູ່ພຸ້ນ ລົດໄຖເດີນຕາມ. ສະໄໝນັ້ນບໍ່ທັນໄດ້ລົດໄຖໃຫຍ່. ລົດໄຖເດີນຕາມພີ່ນ້ອງ. ລົດໄຖເດີນຕາມໄປຈອດຢູ່ດອນແດງ ພາຍໃນປີນັ້ນເນາະ. ເຮັດງານແຫຼະ ເຮັດ ຈາກເດືອນເມສາ ເຮັດນາແລ້ວ. ເອົາ ມາດຳນາເຈົ້າຂອງ ມາດຳນາເຈົ້າຂອງ ບໍ່ທັນໄດ້ແລ້ວໃດ. ທັນໄດ້ແລ້ວ ເຮັດນາພໍ່ເຖົ້າແລ້ວ ດຳແລ້ວ ແລ້ວມາເຮັດນາເຈົ້າຂອງ ບາດມີແນວເປັນໄປ. ບັດນີ້ລະເຈັບຫຼັງເຈັບແອວ ຊິໄປຫາໝໍ ມັນເວົ້າ ແລ້ວກໍເອົາເງິນໃຫ້ ບາດນີ້ເອົາໃຫ້ 5,000 ບໍ່ເອົາ ຂ້ອຍຊິເອົາໄວ້ ອັນເຕີມນ້ຳມັນລົດໄຖໄຮ່ໄຖນາ ມັນເວົ້າແນວນັ້ນ ຂ້ອຍຊິເອົານຳ ອັນ 2,000 ຊິໄປຫາໝໍ ແລ້ວຂ້ອຍຊິມາຊື້ຕອນທ່ຽງ ດຳນາກັບພໍ່ເຖົ້າເດີ ພໍ່ເຖົ້າມາຊ່ອຍຂ້ອຍດຳນາຫ້ວຍກະແສນ ບ່ອນໄປຢາມປາຫັ້ນແຫຼະ. ໝ່ອງໄປຢາມປານະ. ບັດນີ້ພໍ່ເຖົ້າມາດຳນາ ເມຍໄປເມືອງເຈັບຫຼັງເຈັບແອວ ຄືນານມາແທ້. ຊິມາທ່ຽງຄືນານ ມໍເຕີໄຊກັນ ໄປໄຕ່ຕົນລາວ. ບັດນີ້ລົດລົງກຸງເທບເລີຍບາດນີ້. ຄືຮູ້ໄດ້ແນວໃດ ເຂົາໂທມາບອກ? ບໍ່ແລ້ວ ກໍດຳນາແລ້ວ ຕອນແລງພຸ້ນແຫຼະ ບໍ່ໄດ້ນຳແລ້ວ ດຳນາກັບພໍ່ເຖົ້າຈົນແລ້ວ. ເອົ້າ ເມຍບໍ່ມາແລ້ວ ຢູ່ບ້ານ ກໍກິນເຂົ້າ ຕອນທ່ຽງກໍກິນເຂົ້າ ກໍລົງດຳນາຕໍ່ຈົນຄ່ຳ ກໍມາແລ້ວ ກໍຊ້ອນກັນກັບພໍ່ເຖົ້າມາຈອດໜ້າເຮືອນ ກໍຍ່າງມາເຮືອນເຈົ້າຂອງ. ພໍ່ເຖົ້າກໍເມືອດອນແດງເດ້ຊັ້ນ. ບັດນີ້ມາແລ້ວ ເມຍຄືບໍ່ເປີດໄຟນີ້ ຫຼັງນີ້ແຫຼະ. ມາຄ່ຳແລ້ວ ມາຄ່ຳ. ເມຍບໍ່ເປີດໄຟ. ໂຢ ໄປໃສ ບັດມາເຮືອນບໍ່ເຫັນເມຍບາດ. ບັດນີ້ກໍຕີມໍເຕີໄຊຢູ່ເຮືອນກໍໄປແຫຼະ. ນ້ອງຊາຍເຂົາມາສົ່ງມໍເຕີໄຊ ຫົວເສຍແລ້ວເນາະ ຕອນນັ້ນ ຫົວເສຍແລ້ວ ຫົວເສຍ ໄປຖາມແມ່ເຖົ້າຜູ້ເຖົ້າແຫຼະ ແມ່ເຖົ້າຢູ່ເຮືອນ ເຮັດແນວໃດ ເມຍຢູ່ໃສ ໄປຫາໝໍພັດຄືວ່າ ຄືບໍ່ມາ ຄືບໍ່ມາ ອາດຊິເປັນຮ້າຍໄດ້ ດີແນວໃດເນາະ ບັດນີ້ໄປຖາມແມ່ເຖົ້າ ຢ້ານເກີດອຸບັດຕິເຫດ ລົງກຸງເທບແລ້ວ ນີ້ ອ້າວ ສະແດງວ່າເຂົາຮູ້ກັນ ບັດນີ້ ເຈົ້າຄືເອົາລູກເຮີມັນ ເອົາລົງກຸງເທບ ມັນຊິ ມາແລ້ວມັນໄປແລ້ວ ລູກເຈົ້າບໍ່ວ່າລູກຕິດ ລູກຕິດມາ ໂອ້ ລູກຕິດ ຢູ່ນຳຂ້ອຍ ເສື້ອຜ້າອ້ອມນີ້ເຕັມເຮືອນ ອັນເສື້ອລູກນັ້ນຍັງແຊ່ກະລະມັງໄວ້ໄດ້ ບໍ່ແລ້ວມັນທັນໄດ້ຊັກ ມັນລັກໜີແລ້ວເດ້ ເສື້ອຜ້າມາຢູ່ນຳຂ້ອຍໝົດລູກ ຂ້ອຍກໍໄດ້ຊັກຜ້າອ້ອມຜ້າຫຍັງຕາລຽບຮ້ອຍ ກໍໄດ້ເອົາ ລູກນ້ອຍບໍ? ໂອ້ ຍັງກິນນົມຢູ່ ຂ້ອຍກໍເລັງ ຢູ່ ກໍຍັງໄປ ບັດນີ້ຂ້ອຍກໍພັບເສື້ອຜ້າກໍເອົາເມືອໃຫ້ເຂົາດອນແດງພຸ້ນ ເອົາເມືອສົ່ງແມ່ເຖົ້າ ຢະຢາຍຢູ່ໃນເຮືອນ ມັນນອນຖິ້ມ ລູກກໍຍັງຖິ້ມ ບັດນີ້ຂ້ອຍກໍເມືອສົ່ງແມ່ເຖົ້າໂລດ ບັດນີ້ໂລດ ມຶງມາສົ່ງເຮັດຫຍັງ ເສື້ອຜ້າໃຜຕຳຖິ້ມໂລດ ເນາະ ຜູ້ເຖົ້ານະ ເຂົາແມ່ ເຂົາແຮ່ງສັ່ງ ເຂົາແຮ່ງສັ່ງອີກ ມັນໜີນະ ບັດນີ້ໂລດ ໂອ້ຍ ເດັກນ້ອຍໄມ່ຮູ້ເລື່ອງ ຂ້ອຍວ່າ ອາຍຸເທົ່າໃດ? ອາຍຸອັນລູກນະບໍ? ສາວນະ 28 ປີຍັງ ໂອ້ ບໍ່ນ້ອຍໄດ໋ ໄວ້ນ້ອຍແຫຼະ ໄດ້ຜົວມາສອງສາມຄົນແລ້ວ ໂອ້ ຄົນດື້ເນາະ ດື້ ມັນຈະໄປ ບັດນີ້ ຢາກໄປ ຢາກຄືນມາເດ້ ຕອນນີ້ຢາກຄືນບໍ? ຢາກຄືນ ເຮີ້ຍ ດຽວນີ້ນະ ຈານ ຈານ ເມຍເກົ່າເພິ່ນຈະຄືນມາ ເວົ້າວ່າກໍຂ້ອຍໄມ່ຄືນ ກໍຢາກຄືນມາ ບໍ່ຄືນແລ້ວຫວາ? ນາງຈັນກໍໄດ້ມາ ຢາກຄືນມາ ພໍ່ເອີ ໄປເອົາ ຂ້ອຍກໍບໍ່ໄປ ເຮີ້ຍ ຫຼຽວໄປເບິ່ງມີດນະ ມີດ ພຸ້ນນະ ທາງຫຼັງພຸ້ນ ມີດໄດ້ນະ ມີດໄດ້ ຍົກມີດແທ້ເວີຍ ຢ່າ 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 ອັນນີ້ກໍເລີຍ ໄດ້ເມຍໃໝ່ມາ ແລ້ວເມຍເກົ່າອິດສາ ບັດນີ້ ຢາກຄືນມາ ບັດນີ້ໄດ໋ ອັນຜູ້ທີສີ່ເນາະ ໄປແລ້ວ ຜູ້ທີສີ່ ຜູ້ທີຫ້າ ຜູ້ທີຫ້າ ເອົາ ຜູ້ທີຫ້າ ຜູ້ທີຫ້າ ເອົາປະສົບການຊີວິດລາວເດີພີ່ນ້ອງເດີ ຟັງໄປນຳກັນເດີ ຜູ້ທີຫ້າ ຢູ່ບົນ ເວົ້າມາ ໄປຫຼິ້ນນຳຫຼວງພໍ່ຫຼາຍຢູ່ວັດ ໄປນຳຫຼວງຕານະ ມັນເຫງົາເດ້ ມັນເສົ້າເດ້ເນາະ ຄົນກັບທີ່ເພິ່ນກໍຕ້ອງຈຳວັດແມ່ນບໍ່ລະ? ເຮົາໄປວັດພັດໄປລຶ້ງຍາພໍ່ ພັດຍາພໍ່ພັດ ເວົ້າງ່າຍໆນີ້ ຕອນນັ້ນກຳລັງອິນໃນຄວາມເສົ້າ ກໍເລີຍຫຼົງເຂົ້າວັດ ເຂົ້າວັດເຂົ້າ ຫາທຳມະບຳລຸງຫົວໃຈ ບຳລຸງຫົວໃຈ ຫາທີ່ສະຫງົບ ບັດນີ້ກໍຫຼວງຕາກໍເລີຍເອົາບໍ ອັນນີ້ແຫຼະ ຫຼວງຕາກໍຍັງຕິດຕໍ່ ສົງສານຫຼວງຕາ ຍັງຄົງຕິດຕໍ່ ຫຼວງຕາທີ່ສົງສານແສງ ເອົາ ຍັງຄົງຕິດຕໍ່ໃຫ້ເພິ່ນ ແມ່ຄຳລາວວ່າ ເອົາ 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 ແມ່ ຫຼວງຕາລາວກໍເອົາແມ່ຄຳ ຂ້ອຍໄປເດີນທຸດົງ ໄປຈຳພັນສາຢູ່ອຸບົນລາວ ໂອ້ ແມ່ຄຳ ໄປເຈີກັນຢູ່ອຸບົນ ຄ້າຍໆພະທຸດົງ ພະທຸດົງ ໄປເຈີແມ່ອອກດີ ລາວ ເອົາ ເອົາ ເອົາໄປ ລາວ ລູກສາວແມ່ອອກຍັງມີຢູ່ຜູ້ໜຶ່ງລາວວ່າ ລະມີຢູ່ເບີໂທແມ່ເຂົາເຈົ້ານະ ເອົາບໍ່? ອັນພໍ່ອອກແສງ ຫຼວງຕາ ເອົາກໍເອົາ ຫຼວງຕາວ່າ ຫຼວງຕາກໍຄຽນເຮີກໍຄຸຍແຫຼະ ຄຸຍໄປກໍຫຼັບປັບ ກໍຄຸຍກັນນະ ຂ້ອຍກໍບໍ່ຈັກໄດ້ວ່າກິນຢາຈິດຕະເວດນະ ໂອ້ ຄົນບໍ່ເຕັມຫັ້ນນະ ເອົາ ຫຼຽວເບິ່ງທ່ານຜູ້ຊົມເດ້ ເວົ້າໄປ ຄົນບໍ່ເຕັມບໍ່ຫຍັງກໍເລີຍ ເອົາ ຄຸຍມັນກໍໄມ່ເວົ້າ ຖາມກໍຄົບໝົດ 12 ປະການ ເຮັດຫຍັງ ເຮັດເປັນໝົດ ອັນທີ່ແມ່ອອກຄົນເນີ້ຍ ຄົນກິນຢາຈິດຕະເວດ ມັນເວົ້າ ມັນ ໃຫ້ເຂົ້າໃຈກັນເນາະ ໃຫ້ເຂົ້າໃຈກັນນະຄັບຜົມ ທີແລກນະ ຄຳຮູ້ຈັກທີແລກ ຂ້ອຍກໍບໍ່ໄປເອົາແຫຼະ ເຂົາວ່າກິນຢາຈິດຕະເວດຫັ້ນນະ ຂ້ອຍກໍໄມ່ຈັກຫຍັງ ກໍເລີຍ ປະ ຢາກໄດ້ເທົ່າເລີ 25,000 25,000 ຂໍອີກ ກໍລະເວົ້າເລື່ອງຜູ້ສາວລາວ ຄລິບນີ້ເວົ້າຜູ້ສາວໄທ ມັນຍັງບໍ່ໝົດ ມັນ 20 ກວ່າຄົນພີ່ນ້ອງ ເວົ້າແຕ່ລະຄົນ ແຕ່ລະຄົນ ເວົ້າເລີຍ ເວົ້າຟັງເລີຍ ບັດນີ້ກໍເລີຍຢູ່ອຸບົນນະ ສາວນົກ ອັນນີ້ຊື່ນົກ ເອົາ ຊື່ນົກ ຄົນທີ່ເຫຼືອທີຫ້າໄດ້ເນາະ ທີຫ້າ ອັນນີ້ທີຫ້າ ພີ່ນ້ອງ ທີຫ້າ ເອົາຟັງດີໆ ບັດນີ້ເອົາບໍ່ ຂ້ອຍຊິໄປຂໍ ມາຂໍພໍ່ຂໍແມ່ ຂ້ອຍຊິເມືອຢູ່ນຳ ເທົ່າເລີ ຢາກໄດ້ 25,000 ເອົາ 25,000 ກໍໄປ ກໍເອົາພໍ່ເອົາແມ່ ເອົາລົດໄປແລ້ວ ເໝົາລົດເດ້ ເຂົາໝູ່ກັບຜູ້ໃຫຍ່ກໍພາໄປແລ້ວ ເອົາ ເອົາໄປ ຂ້ອຍກິນນ້ຳແປັບໜຶ່ງ ເອົາ ເອົາໄປ ພາໄປ ບັດນີ້ກໍໄປ ໄປຮອດກໍໄປເອົາຢູ່ ມັນພັດຫຍິບຜ້າຢູ່ອຸບົນນະ ໄດ້ທຳງານ ໄດ້ຫຍິບຜ້າເນາະ ກໍໄປລັດເອົາຢູ່ອຸບົນ ກໍເມືອບ້ານເຂົາເຈົ້າແຫຼະ ໄປຫາພໍ່ຫາແມ່ ກໍໄປຮ້ອງໄປຂໍ ກໍເອົາມາແລ້ວ ແຫ່ມາ ຄ່າດອງເທົ່າໃດ? 25,000 25,000 ມີທອງຢູ່ບໍ່? ບໍ່ ບໍ່ມີຫຍັງ ກໍມາຢູ່ນຳແຫຼະ ມາຢູ່ນຳຈັກເດືອນ? ມາຢູ່ນຳເຫິງເຕີບ ກໍຫວ່າງ 5-6 ເດືອນພຸ້ນແຫຼະ ອັນນີ້ເຫິງ ກໍບໍ່ເຫິງກັບແມ່ ແມ່ເຂົາບັດນີ້ລະ ເອົາມາ ຂໍແລ້ວລະ ເຂົາລະເວົ້າແນວນີ້ເດ້ບັດນີ້ ແມ່ນະ ຜູກແຂນນ້ອຍເນາະ ຜູກແຂນນ້ອຍ ຜູກແຂນຢູ່ພຸ້ນ ຢູ່ບ້ານເຂົາເຈົ້າລະມາ ເອົາ ບັດນີ້ກໍເລີຍ ແມ່ເຂົາເຈົ້າກໍເລີຍວ່າ ຄຳນ້ອງ ອັນເຢືອໝາເຢືອຫຍັງກໍຄືມາສົ່ງເດີ. ໂອ້ ຜິດສັງເກດແລ້ວ ຜິດສັງເກດ ຂາດຢາບໍ່? ເອີ ກໍໄມ່ເວົ້າ ເຂົາໄມ່ເວົ້າ ເຮົາຍັງບໍ່ຈັກເນາະຕອນນັ້ນເນາະ. ເອີ ຂາດຢາ ຍັງບໍ່ຈັກ. ເອົາຜູ້ແຮນແລ້ວ ແລ້ວຊິເອົາໝາແລ້ວ ແມ່ເຖົ້າເລີຍເວົ້າ ເຮີມາສົ່ງນ້ອງເດີ ຊິຢູ່ຊື່ກໍໄດ້ໂລດ. ເປັນຫຍັງນໍ ກໍແມ່ເວົ້າໄດ້ວ່າກິນຢາກິນຫຍັງ. ບັດນີ້ລາວເອົາໃບຢາໃບຫຍັງ ລາວເອົາຢາມາຄື ເນາະ ເລີ່ມຮູ້ແລ້ວ. ຄົນຈຳພົນເຂົາບັງຢູ່ ແຕ່ນັ້ນເຂົາຮູ້ຈັກແລ້ວລະ ວ່າອີນີ້ເປັນຄົນອັນນີ້. ເອົາມາແລ້ວ ພາຢາໄປຫາຈິດຕະເວດເດີ. ໂຮງພະຍາບານບ້າ ປຽບທຽບບ້ານເຮົາກໍໄດ້ ໂຮງພະຍາບານໃນຈິດຕະເວດນະຄອນພະນົມ. ນະຄອນພະນົມ. ເອີ ໄປເອົາຢາ ເຂົາກໍເອົາບັດມາແຕ່ພຸ້ນແຫຼະ. ເອົ້າ ບາງເທື່ອມັນດີ ກໍເອົາມາຢູ່. ມັນໄຫ້ຕີ 1 ຕີ 2. ໂອ້ ໄຫ້ ມັນໄຫ້ຢູ່ມື້. ເອີ ເຮົາພັດຢ້ານມັນປາດຄໍເຮົາແນ່ບາດນີ້. ມັນຄິດກຸບ ຄິດກຸບ ຂາດຢານອນຫຼັບ. ເອີ ຂ້ອຍກໍເລີຍອົດບໍ່ໄດ້ ເອົາເມືອສົ່ງ ເອົາເມືອສົ່ງຢູ່ດົງຫຼວງ ແມ່ເຖົ້າມັນມາຢູ່ນຳ. ເອີຍ ມັນລູກສາວ ຄົນຂາວ ຄົນງາມຢູ່ລະວະ? ກໍເຕ້ຍໆ ກໍບໍ່ງາມປານໃດ. ເຕ້ຍໆ ພໍໄປພໍມາ. ເອີ ພໍໄປພໍມາ. ບັດນີ້ກໍເລີຍຂາດຢາ ລົດພາໄປເອົາຢູ່ສອງເທື່ອ ຢູ່ໂຮງພະຍາບານບ້ານຢູ່ນະຄອນພະນົມນີ້. ບັດນີ້ກໍໄຫ້ຢູ່ມື້ ແລ້ວກໍເມືອສົ່ງພັດ ເມືອສົ່ງຮອດພໍ່ຮອດແມ່ລະພັດ ເອີ ຂ້ອຍຊິມາ ເຮີດຢູ່ນຳແມ່ ຂ້ອຍຊິມາເອົາດອກ ພັດຈະຄືນມາ ຂ້ອຍກໍເອົາມາ. ບັດນີ້ທ່ຽງຄືນໄຫ້ອີກ ຢູ່ກໍສີເຂົ້າໃສ່ລົດແລະສອງສອບ ບາດນີ້ ເອົາມາສົ່ງແມ່ເຖົ້າ ກໍເອົາແມ່ເຖົ້າ ພາເມຍຂ້ອຍໄວ້ນຳເດີ ເຂົ້າກິນສອງສອບ. ເຈົ້າມາເລີຍ ປະມາເລີຍ. ເອີ ຂ້ອຍກໍຄິດຮອດ ຂ້ອຍຈັ່ງຊິມາເອົາ. ໂອ້ ເຢັນເຊົ້າ ຂ້ອຍກໍໄດ້. ໂອ້ ສະແດງວ່າຄັ້ງແລກທີ່ເຈົ້າຖິ້ມຜູ້ສາວ. ເອີ ຄືອີນີ້. ເອີ ເອີ ຂ້ອຍກໍເລີຍບໍ່ໄດ້ເມືອເອົາມັນ ຢູ່ດົງຫຼວງນີ້ແຫຼະ ຢູ່ບ້ານມະນາວ. ມັນກິນຢາຈິດຕະເວດເນາະ ການເລື່ອງດົງນີ້ແຫຼະ ກໍບໍ່ວ່າກັນ ອັນນີ້ເພິ່ນບໍ່ຈັກວ່າເພິ່ນເປັນ. ເອີ ແມ່ຈັກວ່າເພິ່ນເປັນ. ບັດນີ້ກໍຜູ້ນີ້ແລ້ວກໍຜູ້ທີຫົກ ຜູ້ທີຫົກ ຜູ້ທີຫົກຢູ່ບ້ານນີ້. ຜູ້ທີຫົກ ຢູ່ໃນບ້ານນີ້ 16 ປີ. 16 ປີ. ເອີ ອັນນີ້ນັ້ນ ບັດນີ້ເອົາຢູ່ໄປຮຽນຢູ່ອຸດອນ. ອັນນີ້ແຕ່ງເທົ່າໃດຄັບ ຂໍອະນຸຍາດ? ອັນນີ້ໄມ້ແຕ່ງ. ໂອ້ ອັນນີ້ບໍ່ແຕ່ງ ໄມ້ແຕ່ງ ກິນຂອງເດັກ ໄປເລື່ອຍໄມ້ ແອດ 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 ເລື່ອຍໃຫຍ່ເດ້ ເລື່ອຍໂຊນະກັນນັ້ນ ເລື່ອຍໄມ້ເລື່ອຍຕໍ ໄປເລື່ອຍໄມ້ຄືພໍ່ເຖົ້າ. ເອີ ໄປເລື່ອຍ ພໍ່ເຖົ້າຈ້າງ. ເອີ ໄປເລີຍ ເລື່ອຍໄມ້ເລົ່າຄືລາວ. ເອີ ເລື່ອຍລົດ ເອົາບໍ່ໝີ. ເອີ ພໍ່ເຖົ້າເດ້. ເອີ ເອີ ສະແດງວ່າອີນີ້ດື້ຫຼາຍເຕີບ. ເອີ ຢາກຫາຄົນຢຸດ. ເອີ ເພາະວ່າອ້າຍກໍບວດຢູ່ບ້ານນີ້ ຄົນໂຂນະ. ເຫັນເຈົ້າຄືໆແນ່ເລີຍ ເອີ ເອົາບໍ່ໝີ. ບັດນີ້ເອົາບໍ່ໜ້າແຊງ. ເອີ ເອົາ ເອົາ. ເອີ ຂ້ອຍກໍເອົາໂລດແຫຼະ. ເອີ ເອົາອີເປີ້ນ ລາວວ່າແນວນັ້ນ. ໂອ້ ເອີ ອີເປີ້ນ ມັນໄປຄະລະ ມັນຢູ່ ຮຽນຢູ່ອຸດອນ ມັນເອົາໂພ ມັນເອົາໂພຢູ່ບ້ານນີ້ກໍເອົາກ່ອນແລ້ວ ເອົາກ່ອນຂ້ອຍ. 16 ປີນີ້ໃດ. ເອີ ມັນບໍ່ໄດ້ລູກ ເອົາແລ້ວບໍ່ໄດ້ລູກ ມັນບໍ່ຢູ່. ບໍ່ແມ່ນເປັນຕັ້ງແຕ່ 13 ມັນບໍ່ຕິດນະ ໂພເລີມັນກໍບໍ່ໄດ້ລູກອີນີ້. ບັດນີ້ລະ ຂ້ອຍກໍເລີຍ ເອົາເບີໂທມັນມາ. ເອີ ບໍ່ເທົ່າກັນຈົນ ເພາະວ່າເອົາເພິ່ນເລີຍນະ ເຂົາບໍ່ໄດ້ມາໄດ້ເງິນ. ເອີ ດອກໄມ້ກໍບໍ່ໄດ້ ລາວເວົ້າແນວນັ້ນນະ. ເອົາສອງໂພແລ້ວຍັງບໍ່ໄດ້ອັນແຕ່ງຂັນຫ້າຂັນແປດນະ. ເອີ ຄຳເອົາກັນໜ້າແຊງນີ້ ຂ້ອຍບໍ່ເອົາເງິນ ພໍ່ເຖົ້າເວົ້າແນວນີ້. ໂອ້ ແມ່ເຖົ້າກັບແມ່ເຖົ້ານັ້ນ ພໍ່ເຖົ້າບໍ່ເອົາເງິນ. ເອີ ຂ້ອຍກໍບໍ່ເອົາເງິນ ພາສາດອກໄມ້ວ່າ ເອີ ຊິເອົາຈັກຄູ່ ຂ້ອຍວ່າແນວນີ້ແຫຼະ. ແມ່ນລະວ່າບໍ່ເອົາເງິນເນາະ ແຕ່ເງິນມີຢູ່ນະ. ເອີ ຂ້ອຍຕ້ອງເປັນສັດຈະ. ເອີ ເຂົາວ່າເຈົ້າເວົ້າມາເດ້ ບໍ່ສະເໜີວ່າບໍ່ເອົາເງິນ ຂ້ອຍກໍບໍ່ເຮີ ຂ້ອຍຫາເຮີທາງນອກ. ຂ້ອຍບໍ່ໄດ້ຊື້ຈານເຮີ. ແຕ່ວ່າເສຄ່ານ້ຳຄ່າໄຟ ເຮັດນາເຮືອນນາຊານ ຄ່າຢູ່ຄ່າໄຟ ຂ້ອຍຈັດການເຮີໝົດ. ເອີ ເງິນບໍ່ມີໃຊ້ ຂ້ອຍກໍເຮີພໍ່ເຖົ້ານະ. ເຮີທາງນອກຫັ້ນນະ. ໃຫ້ເທົ່າໃດທາງນອກ 5000? ກໍເສຄ່ານ້ຳຄ່າໄຟ ກໍດູແລລາວຫັ້ນແຫຼະ ລາວເຖົ້າເດ້. ອໍ ເຖົ້າແລ້ວ. ເອີ ແບບພາໄປຫາໝໍ ຂ້ອຍກໍພາໄປ. ຄົນຈົນບໍ? ລົງ ເອີ ເຮືອນຄົນຈົນຄັບພີ່ນ້ອງ. ມາໂທແລ້ວ ເປີ້ນເອົາບໍ່ ກໍຂ້ອຍນີ້ເອົາແລ້ວ ຄືຊິບໍ່ມີປັນຍາດູແລລະ ປ່ອຍປະລະເລີຍ. ບັດນີ້ຄູບາເພິ່ນບວດນຳວັດ ກໍຄືຂ້ອຍເອົານ້ອງສາວເພິ່ນເດ້ຊະ. ຄູບາເພິ່ນຕິດຂ້ອຍກັບຍາພໍ່ຫັ້ນແຫຼະ. ລົງໄປວັດໄປຈຳສິນ ຂະລາດ ຍາຄູແນະນຳໃຫ້. ບັດນີ້ຄູບາກັບອ້າຍລະຄືເອົາ ບັດນີ້ເອົາກັນ ເອົາ ໝາຍຄວາມວ່າມັນຊິຈົບດີຫັ້ນລະ. ເອົາແລ້ວກໍມາແລ້ວບັດນີ້ ມາກໍເອົາ ແລ້ວກໍໄປຫາພໍ່ໃຫຍ່ຢູ່ໃນໂຮງບານ ມາຮອດເຮືອນ ເຮືອນນອນ ເຮືອນກໍບໍ່ນອນ ເຮືອນໝູ່ 11 ນີ້ແຫຼະ ບ້ານດຽວກັນນີ້ແຫຼະ ຢູ່ທາງຊົນພຸ້ນ. ຂ້ອຍຊິມານອນ ເອົາມານອນເຮືອນເຈົ້າ. ໄປນອນນຳສາວໜູ ຂ້ອຍແມ່ນເຮັດໄດ້ ຍັງບໍ່ທັນໄດ້ອັນນັ້ນເດ້ ຍັງບໍ່ໄດ້ກອດແກດເລີຍ. ຂ້ອຍລະໄປເບາະນອນນຳຫຼານຢູ່ໃນບ້ານ ກໍບໍ່ໄປ. ອັນນີ້ຄົນທີຫົກເນາະ. ເອີ ບັດນີ້ກໍມານອນນຳນ້ອງສາວຂ້ອຍຢູ່ເຮືອນນີ້ ກໍບໍ່ນອນ. 16 ປີໄດ໋. ເອົ້າ ບໍ່ນອນແລ້ວ ມານອນເຮືອນນຳກັນ. ເອີ ໂລດແຫຼະ ຂ້ອຍກໍໄດ້. ບັດນີ້ເຮືອນນອນຫ້ອງຢູ່ລຸນີ້ ນອນ ອັນຫ້ອງເປົ່ານີ້ ກໍບໍ່ນອນອີກ. ເຈົ້ານອນເຊີ ມັນຖາມ ນອນຢູ່ເທິງ ຢາກນອນນຳ. ເອີ ມຸ້ງກາງດາງດຽວ ຂ້ອຍວ່າ. ເອີ ມັນກໍຂຶ້ນໄປ. ນອນຊັ້ນລະນອນເທິງ. ຈັດເລີຍ. ບໍ່ແລ້ວ ຂ້ອຍຄືນອນເທິງ ຂ້ອຍຊິນອນລຸ່ມ. ເຈົ້າ ໂອ້ ບໍ່ ມັນເວົ້າ ບໍ່ ມັນເວົ້າ ບໍ່ຢູ່ຍະແລ້ວກໍນອນນຳກັນ ແລ້ວແຕ່ມື້ນັ້ນ ມື້ແລກເລີຍ. ຂ້ອຍກໍດຶງໂລດແຫຼະ ມາ ເທົ່າໃດ ເທົ່າໃດ ເທົ່າໃດ? ໂຍ ກັນ 22 ແລງໜຶ່ງພຸ້ນລະ ເດັກນ້ອຍເນາະ 16 ເນາະ. ໂອ້ ຄັກບໍ່ເດັກນ້ອຍນີ້? ບັດນີ້ ເດັກນ້ອຍກັບຜູ້ເຖົ້ານີ້ຄັກກວ່າກັນ. ສ່ຳເກົ່ານະ ສ່ຳເກົ່າ. ຈັນຢ່າປາກນະຈັນ. ບັດນີ້ກໍເລີຍ ເອົາ ບັດນີ້ກໍໄປຂໍພໍ່ເຖົ້າ ເອົາດອກໄມ້ ຜູ້ພໍ່ແມ່ໄປຂໍ. ຄົນນ້ອຍຫຼືຄົນໃຫຍ່ 16 ນີ້? ບາງຄົນກໍໃຫຍ່ ໄດ໋ ສູງໃດ໋ ສູງ ໂອ້ ກວ່ານີ້ຫຼາຍ ສ່ຳແມ່ເຈົ້າພຸ້ນແຫຼະ. ໂອ້ ສູງ. ຄົນຫຸ່ນດີໃດ໋. ໂອ້ ຄົນຫຸ່ນດີ. ໂອ້ ງາມ ງາມໃດ໋. ແມ່ນໆ ຂີ້ລ້າຍເດີ. ໂອ້ ທັງຖືພາໄດ້ທັງບົນນະ. ອັນນັ້ນກໍຢູ່ໃນໃຈເຮົາເນາະ. ມັນເລື່ອງຄວາມເກົ່າຄວາມຫຼັງ. ງາມກໍຢ່າ ມັນບໍ່ ໃຈມັນບໍ່ດີແລ້ວ ໃຈບໍ່ດີ ເຮົາກໍຊິມັກເປັນຫຍັງ. ເອົາ ຂີ້ລ້າຍ. ຕອນນີ້ນີ້ເມຍງາມກວ່າບໍ່? ເມຍໃໝ່ນີ້. ຫັ້ນລະ ບັດນີ້ລົດມາຢູ່ກັນ ບັດນີ້ກໍໄປຂໍນຳພໍ່ເຖົ້າ ກໍມາຢູ່ເຮືອນແລ້ວ ເອົາຂອງມາໝົດ. ພໍ່ເຖົ້ານະ ຂ້ອຍຢູ່ເຮືອນນອນຢູ່ປ່າເນາະ ຢູ່ກະຕ໊ອບນະ. ຂ້ອຍເລີຍຈະເອົາມາຢູ່ນຳ ລາວເລີຍບໍ່ມາ ພໍ່ເຖົ້າແມ່ເຖົ້ານີ້ ຂ້ອຍຊິເອົາມາລ້ຽງໝົດໄດ້ທັງພໍ່ທັງແມ່ນະ ເພາະວ່າເຖົ້າແລ້ວເດ. ເຖົ້າແລ້ວ ລາວບໍ່ມາ ລາວຈະຢູ່ເຮືອນລາວ. ເອົາ ກໍຂ້ອຍກໍທ່ຽວໄປທ່ຽວມາເບິ່ງແຍງຫັ້ນນະ ເຮັດໄຮ່ເຮັດນາສູ່ກິນພ້ອມໄດ໋ ເຮັດນານະ 2 ປີ. ວ່າງ່າຍໆ ຮັບດູແລ. ຄົນນີ້ຢູ່ນຳກັນແບບຈັກປີ? ເຮັດນາ 2 ປີ ເອົາ ຄິດເບິ່ງ. ເຮັດໃຫ້ເຂົາ? ເຮັດກິນນຳກັນ ລ້ຽງພໍ່ເຖົ້າ ເຮັດກິນນຳກັນນະຄັບຜົມ. ແຕ່ວ່າເຮັດນາຜູ້ອື່ນ ນາແມ່ເຖົ້າບໍ່ມີ ນາບໍ່ງາມນະເຮືອນເພິ່ນ. ກໍເລີຍໄຖໃຫ້ ເອື້ອຍນ້ອງຂ້ອຍໄປດຳນາຊ່ອຍໝົດ. ບັດນີ້ມັນບໍ່ຢູ່ບັດນີ້. 2 ປີ. ບັດນີ້ໄປປຶກສາເນາະ. ບັດນີ້ກໍເລີຍໄດ້ທ້ອງບັດນີ້. ທ້ອງກັບໃຜ? ທ້ອງກັບຂ້ອຍນີ້ແຫຼະ ບັດນີ້. ໂອ້ ຢູ່ເທິງເດ້ ບັດນີ້ເດັກນ້ອຍ ໂອ້ ເພິ່ນໄມ່ໄດ້ລູກເດ້ຊັ້ນ. ເພິ່ນຈະໄດ້ເດ້. ອຸ້ຍ ເຈົ້າເຖົ້າແລ້ວ ມັນວ່າ. ຂ້ອຍນະເອົາລຸ້ນດຽວກັນຍັງ ຂ້ອຍບໍ່ໄດ້ກິນຢາຄຸມ ມັນຍັງບໍ່ໄດ້ ມັນວ່າ. ກໍບໍ່ໄດ້ອີ່ຫຼີ. ເວົ້າພາສານີ້ບໍ? ມັນເວົ້າລາວເດ້. ໂອ້ ເວົ້າພາສານີ້ນະຄັບຜົມ. ຂ້ອຍຍັງບໍ່ໄດ້ ມັນວ່າ. ຂ້ອຍຍັງບໍ່ໄດ້ ພາສາເຈົ້າເຖົ້າແລ້ວ ມັນວ່າ. ມາປະໝາດຂ້ອຍ ບໍ່ແລ້ວລົດໄດ້ລູກຕິບາດນີ້ ນີ້ ຢ່າປະໝາດຕາແສງ. ວັນນີ້ທ້ອງ 4 ເດືອນ. ລະວັງໄວ້ນະຈັນ ໜີບາດນີ້ ຈັນລະວັງໄວ້ໄດ໋. ຢ່າປະໝາດໄດ້ແສງໄດ໋. ວັນນີ້ລົດໄປມາລົດໜີແຕ່ຂ້ອຍ ເວົ້າເລັກເວົ້ານ້ອຍກໍ ເອົາ ລູກເດ້ບັດນີ້ຮະ? ລູກມັນກໍເອົາໄປນຳ. ສະແດງວ່າລູກເຈົ້ານະເນາະ. ກໍລູກຂ້ອຍ. ຊື່ຫຍັງ? ຊື່ຫຍັງ? ຊື່ບັກພຸກ. ບັກພຸກ ບັກພຸກ. ຊື່ບັກພຸກ ຢູ່ກາລະສິນດຽວນີ້. ນອນຢູ່ດີໆ ໄປເອົາໂພຢູ່ໃດ ກໍເອີ້ນບັກພຸກ. ບັດນີ້ກໍໜີແຕ່ຂ້ອຍໄປ ກໍໄປໜີເຂົາເອົາໂພຢູ່ດົງໂລງ. ເຂົາຂ້າງໝໍກຳໝໍນັ້ນ ປົງໝໍກຳລູກຂ້ອຍນີ້. ບັດນີ້ລະພໍ່ບັກປູກົງໝໍກຳນະຕາຍແລ້ວດຽວນີ້. ໂອ້ ຕາຍແລ້ວ. ແລ້ວບັດນີ້ອີຜູ້ແມ່ນີ້ລົດໄດ້ລູກລົດເຖົ້ານັ້ນລ້ຽງ ເຖົ້ານັ້ນໄມ່ມີລູກ ໄດ້ລູກຊາຍດຽວ. ລູກຊາຍພັດ ຜູ້ຂ້າງໝໍກຳນີ້ພັດຕາຍ. ບັດພໍດີໄດ້ລູກຊາຍຂ້ອຍນັ້ນນຳອີເພິ່ນນີ້ລ້ຽງລາວດຽວນີ້. ໂອ້. ບັກອັນນັ້ນຫາ ບັກຟຸກຫັ້ນໃດ໋. ບັກຟຸກນັ້ນ. ໂອ້ ຈັກປີແລ້ວດຽວ? ກໍເລີຍລ້ຽງເທົ່ານັ້ນ ແລ້ວແມ່ລາວໄປເອົາຜົວເມືອແລ້ວດຽວນີ້. 15 ປີມັນເປັນບ່າວແລ້ວ. ໂອ້ ເປັນບ່າວແລ້ວ. ມັນເຄີຍມາຫາເຈົ້າຢູ່ບໍ່? ມາເທື່ອໜຶ່ງ ແມ່ມັນພາມາຜູ້ໜຶ່ງກໍແລ່ນນີ້ລະ ດື້ ກຳລັງດື້ໄປ. ແຕ່ບັດນີ້ 15 ປີແລ້ວ ໄມ່ມາດຽວນີ້. ມັນກໍໄມ່ມາ ເທົ່ານັ້ນເນາະ ລ້ຽງເທົ່ານັ້ນ ບໍ່ມາເລີຍນະຄັບພີ່ນ້ອງ. ແນວນັ້ນແຫຼະ ອັນຜູ້ນີ້ກໍໄດ້. ຄິດຮອດລູກຢູ່ບໍ່? ຄິດຮອດລູກຢູ່ບໍ່? ກໍທຳມະດານີ້ແຫຼະ ເຮົາບໍ່ໄດ້ລ້ຽງ ເຂົາບໍ່ໄດ້ພົວພັນ. ບໍ່ໄດ້ຜູກພັນ ເພາະວ່າເຂົາໃສ່ນາມສະກຸນບັກຜູ້ຂ້າງໝໍກຳເດ້ຊັ້ນ. ໄປເກີດພຸ້ນເດ້ຊັ້ນ. ບັກນັ້ນປະຕາຍ. ໝໍນັ້ນປະຕາຍບາດນີ້. ລືມບັດນີ້ ອໍ ແຕ່ຜູ້ນັ້ນອີກບັດນີ້. ເອົາ ຜູ້ທີເຈັດ. ອຸບົນນີ້ໄດ້ບັດນີ້ ຜູ້ໂຮມໄດ້ບັດນີ້. ເອົາ ອຸບົນນີ້ ນ້ອງໂຮມໄດ້ບັດນີ້. ນ້ອງໂຮມ. ນ້ອງໂຮມ. ເອົາ ຟັງໄວ້ເດີ ນ້ອງໂຮມ ຫຼາຍໄດ້ບັດນີ້ ຊື່ ຢູ່ອຳເພີໃດຄັບ? ຢູ່ອຳເພີໃດ? ໄປທີລະສະເຕັບ. ອຳເພີເດດນັ້ນແຫຼະ ເດດອຸດົມນັ້ນແຫຼະ. ເລດ ອຳເພີເລດ. ເຂົາເວົ້າ ນາຈະລວຍເນາະ ນາຈະລວຍ ເລດ. ຂີ່ລົດໄປຫ້ອງໄປຂໍນອນຢູ່ພຸ້ນແຫຼະ ເອົາໝູ່ໄປນອນກິນເຫຼົ້າກິນຢາ ຜູ້ແຮນຢູ່ພຸ້ນແຫ່ມາ. ແຕ່ງ 20,000. ແຕ່ງ 20,000. ກໍມາຢູ່ນຳ ເອົາລູກມາພ້ອມ. ເຮົາບ້ານເລກທີ່ລຽບຮ້ອຍ. ເຮັດນາ 2 ປີ. ເຮັດນາ 2 ປີຄືກັນ. ຂາຍເຂົ້າປີລະ 6-7 ໝື່ນກັບເພິ່ນພາ. ຂາຍເຂົ້າປີລະ 6-7 ໝື່ນ. ເຂົ້າໃຜ 6-7 ໝື່ນ ຄືຊິໄດ້ຫຼາຍແທ້? ໂອ້ ຂ້ອຍເຮັດນາຈົນເດີ ຂ້ອຍສູ້ຈົນເດີ. ບໍ່ ໂອ້ ຂ້ອຍເຮັດນາຂາຍເຂົ້າ ເຂົາເຮັດ ເຮັດນາຂາຍເຂົ້າ ເພື່ອນາ ໂອ້ ເຮັດ ຂ້ອຍເຮັດເອົາໝົດ ແລ້ວແບ່ງກັນກັບເຂົາ. ໂອ້ ວ່າງ່າຍໄປເຮັດນາໝູ່. ເຊື້ອເຂົ້າມະລິໝົດ ເຂົ້າງາ. ແລ້ວບັດນີ້ເຂົາແບ່ງໃຫ້ເຂົາເທົ່າໃດ? ຄືເຂົາໜຶ່ງ ຂ້ອຍສອງເດ້ຊະ. ໂອ້ ຜູ້ບໍ່ໄດ້ເຮັດ ເຈົ້າຂອງນານີ້ໜຶ່ງສ່ວນ ເຂົາພັດໄດ້ສອງ ເຈົ້າໄດ້ສອງ ບັດນີ້ບັດຖືກປີມັນແພງ. ຖືກປີມັນຍິ່ງລັກຢູ່ ທັກສິນຢູ່. ຊ່ວງນັ້ນ ຊ່ວງຈຳນຳເຂົ້ານະ ມັນໄດ້ດີ ພີ່ນ້ອງ ໄດ້ດີ ຕ່ຳສຸດ 180. ບັດນີ້ມັນໄດ້ເງິນເນາະ ມາຂາຍ ເພິ່ນກໍໂຮມໄວ້ ໂຮມໄວ້ ບັດນີ້ຂາຍລົດເກັງຂ້ອຍຄັນໜຶ່ງ ຄັນຂຽວນະ. ໂອ້ ລົດເກັງຄັນຂຽວ ມີລົດເກັງຫຼາຍຄັນ. ເຮົາຂາຍຊິອ້າຍ ບັດເຮົາໄປຂາຍປີ້ງໄກ່ຢູ່ກຸງເທບແລ້ວ ມັນຈັ່ງມີໄດ້ຈອດລົດໄວ້ ມັນຈັ່ງບໍ່ມາຈັ່ງຊື້ເອົາເມືອ ເຂົາໄດ້ເງິນ. ໂອ້ ຂາຍເພິ່ນກໍໂຮມໄວ້ ຫຼືຂອງມັນນັ້ນ. ບັດນີ້ໂຮມ ເກັບເດ້ຊັ້ນ ໂຮມໄດ້ເງິນປະມານເທົ່າໃດ? ໃຫ້ເມຍເກັບ ຄວາຍນັ້ນສີ່ໂຕ. ໂອ້ ສີ່ໂຕເທົ່າໃດ? ຄວາຍຫຼວງໂຕໜຶ່ງ. ຄວາຍຫຼວງກໍຂາຍ. ຄວາຍເຈົ້າຂອງສາມ ແລ້ວຈົກຄວາຍຫຼວງເພິ່ນມາຢູ່ນຳ ແລ້ວຈົກຄວາຍຫຼວງມາ. ບັດນີ້ຊິເອົາແທນເຂົາແນວໃດ ຄວາຍຫຼວງ? ແທນຮຽບຮ້ອຍແລ້ວ ຂ້ອຍຮັບຜິດຊອບໝົດ. ບັດມັນໜີ ຂ້ອຍຮັບຜິດຊອບເດ້. ໂອ້ ແບບນີ້ ໄດ້ຫາເງິນໄປໄຖ່ເຊັງຂາຍລົງຜູ້ດຽວ. ໂອ້ ມັນຫອບເງິນໄປໝົດສະລຶງດຽວ ໄມ່ ທັງຫອບເງິນແລ້ວກະຖິ້ມໜີ້ໄວ້ ຖິ້ມໜີ້ໄວ້ ໂອ້ ຂວາຍລົງນີ້ຊະ. ນີ້ແຫຼະ ນີ້ແຫຼະ ນີ້ແຫຼະ. ບັດນີ້ເອົາຂວາຍມາ ແຊບເລີຍຜູ້ນີ້ ແຊບ. ຂາຍລົງກໍຂວາຍເຈົ້າຂອງລົດ ພະເພິ່ນກໍເກັບໄວ້ ບັດນີ້ລົດຫອບເລີຍ ລົດນີ້ ຫຼາຍແສນຢູ່ເດ້ ຄື ໂຢ ນ້ອງຊາຍຂ້ອຍຈະໄປນຳຮອດກຸງເທບ ມັນຄຽດແທ້. ເອົ້າ ອີນີ້ນັ້ນ ຄົນໜັກ ຄົນນີ້ໜັກ ຄົນນີ້ໜັກເລີຍ ຕົວນີ້ນະ. ສອງຄົນນີ້ແຫຼະ ມັນໜັກກັບໝົດໜ້ານີ້ແຫຼະ. ຜູ້ທີ່ສັກນີ້ໄມ່ໝົດໜ້າ ຜູ້ທີເຈັດນີ້ ຜູ້ທີເຈັດນີ້ໝົດໜ້າ. ເອົ້າ ຜູ້ທີ່ ບໍ່ແລ້ວ ທີເຈັດ ຜູ້ທີແປດນີ້ ຜູ້ທີແປດ ເອົາມາ ຜູ້ໃດທີ່ໝົດໜ້າອ້າຍ ເລົ່າໃຫ້ພີ່ນ້ອງ ເພື່ອເປັນ ຍັງທັນໄດ້ຮອດ ເອົາເປັນຕັບໆໄປ ໄປເຈັດເນາະ ເພື່ອເປັນວິທະຍາທານໃຫ້ພີ່ນ້ອງເອີຍ. ຜູ້ທີແປດນັ້ນ ຢູ່ນານ້ອຍ ນານ້ອຍນາລົງເຮົານີ້ ໃກ້ໆນີ້. ເອົາ ຊິທັນໄດ້ເຖິງເອົາດອກ ອັນນີ້ກໍໄດ້. ມາຢູ່ນຳ ແລ້ວກໍມາ ເລົ່າໄປ ເຮັດປາແດກປາຫຍັງ ຢູ່ຫວ່າງ 3-4 ເດືອນນີ້ແຫຼະ 3-4 ເດືອນ ນີ້ ອັນນີ້ກໍໄດ້. ອັນນີ້ໜີ ໜີໄປຢູ່ບ້ານ ຢູ່ສະກົນ. ຜູ້ນານ້ອຍນີ້ມາເອົາໂພດນານ້ອຍແລ້ວ ມາເອົາຂ້ອຍ ປະໂພດນານ້ອຍແລ້ວມາເອົາຂ້ອຍ. ບັດນີ້ທັນໄດ້ໄປຮ້ອງໄປຂໍແລ້ວ ເອົາໄປເອົາມາເຮັດປາແດກຫຍັງແລ້ວ ໜີ ໜີ ຜູ້ນີ້ກໍ 3-4 ເດືອນໜີ. ລົດໄປຢູ່ສະກົນ ຢູ່ ຄົນໃສກໍນີ້ນະ? ຄົນບ້ານວັງຍາງນີ້ນະ. ຄົນອຳເພີ ກິ່ງອຳເພີວັງຍາງ. ຕອນນີ້ເປັນອຳເພີແລ້ວ ແຕ່ກ່ອນເປັນກິ່ງນະຄັບພີ່ນ້ອງ. ໃຜຢູ່ນະຄອນພະນົມກໍຄົງຊິຮູ້ເນາະ. ບັດນີ້ຄົນທີແປດ ຜູ້ທີແປດ ຜູ້ທີເກົ້າ ບັດນີ້ ຄົນໃດທີ່ຈັງໆ ຮະ? ຜູ້ທີເກົ້າຍັງບໍ່ທັນໄດ້ຮອດຈັງ. ຫົກ ຫົກຈັງໄປແລ້ວເທື່ອໜຶ່ງເນາະ ຫົກ ແປດແລ້ວເດ້ບັດນີ້. ບັດນີ້ແປດ ແປດ ເອົາຊິ ບັດນີ້ ຫາຄົນຈັງອັນນີ້ນະ. ບັດນີ້ກາລະສິນ ຜູ້ນີ້ ກາລະສິນ. ໂອ້ຍ ໄປເຈີພໍ້ກັນ ກາລະສິນ ກາລະສິນໄປ ໂອ້ ທາງຫຼັງແຊວມາແລ້ວ ກາລະສິນ ບ້ານ ເອົາ ກາລະສິນ ເອົາ ບ້ານອັນນີ້ ມັນຊິຂີ່ລົດໄປ ມັນບ້ານອາຈານ ບ້ານໂຈດນາຈານ ບ້ານໂຈດນາຈານ. ກາລະສິນ ກາລະສິນ ອຳເພີ ຍາງຕະຫຼາດ ຫຼືວ່າອຳເພີຫຍັງ? ອຳເພີເມືອງ ອຳເພີເມືອງ ບ້ານໂຈດນາຈານ ຕຳບົນ ຕຳບົນພູປໍ ຕຳບົນພູປໍ ຈັງຫວັດກາລະສິນ. ຟັງໄວ້ພີ່ນ້ອງ FC ຜູ້ໃດຢູ່ແຖວນັ້ນ ຄອມເມັນມາແດ່ເດີພີ່ນ້ອງເດີ. ບ້ານນີ້ຂ້ອຍນ້ອງສາວຢູ່ບ້ານຂີ້ມິ້ນ ອຳເພີໃດ? ບ້ານສະອາດສົມສີ. ຢູ່ຈັງຫວັດໃດ? ກໍຢູ່ກາລະສິນນັ້ນແຫຼະ ຢູ່ກາລະສິນ. ໄປພັກໃຈ ໄປພັກໃຈ ກໍຊິລືມ. ບັດນີ້ນ້ອງສາວລະຕິດຕໍ່ ເຮີ ເອົາບໍ່ ອ້າຍແສງ ອັນມີໝູ່ຢູ່ ອັນໄປພາຍ ອັນຢູ່ສະໜາມກອບ ທຳງານສະໜາມກອບນະ. ເອົາ ຕິດຕໍ່ມາ ເອົາເບີໂທ ເປັນຄົນແບກຖົງກອບ. ໂອ້ ແຄດດີ້ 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 ກໍຕິດຕໍ່ມາຄຸຍກັນ. ຂ້ອຍກໍຍາມຊິເດືອນ 6 ຊິຫວ່ານເຂົ້າ. ຜູ້ນີ້ບໍ່ໄດ້ກິນຢາຈິດຕະເວດເນາະ? ບໍ່ ບໍ່ ຖ້ວນ. ຜູ້ນີ້ແຕ່ງເອົາຂ້ອຍ ຜູ້ນີ້. ຫຶ? ແຕ່ງເອົາ. ອ້າວ ຜູ້ນີ້ແຕ່ງເອົາເດີພີ່ນ້ອງ. ຜູ້ນີ້ແຕ່ງເອົາຂ້ອຍນະເປັນແສນພຸ້ນເດີ. ໂອ້ ຜູ້ນີ້ແຕ່ງເອົາ ຜູ້ນີ້ແຕ່ງເອົາ ເລົ່າມາ. ຜູ້ກາລະສິນນີ້ແຕ່ງເອົາຂ້ອຍ. ມັນບໍ່ໄດ້ທຳມະດາເດີ. ບັດນີ້ລະ ຂ້ອຍກໍໄປເດ້ ໄປລຶ້ງແລ້ວ ລະຊິເຮັດນາລ້ຽງພໍ່ລ້ຽງແມ່ ເພິ່ນລ້ຽງພໍ່ລ້ຽງແມ່ນີ້ຊະ ພໍ່ແມ່ເຖົ້າແລ້ວ ບໍ່ມີຜູ້ຂັບລົດອີແຕັກໄຖນາ. ອາຍຸເທົ່າໃດຄັບ ຄົນນີ້ຄັບ? ອາຍຸກໍ 42 ໜຶ່ງ. ອາຍຸຫຼາຍເນາະ. ກໍຫຼາຍກວ່າຜູ້ອື່ນຢູ່ ແຕ່ຍັງນ້ອຍກວ່າເຈົ້າ. ບັດນີ້ຂ້ອຍກໍໄປແລ້ວ ຂ້ອຍກໍເອົາກະເປົາເສື້ອຜ້າ ຂ້ອຍກໍໄປໂລດແລ້ວ ພາສາພາຍເຂົ້າ ໄປພາຍຊ່ອຍເລີຍ. ຂ້ອຍຊິລັບປາໄປພາຍຊ່ອຍນະ. ເອົ້າ ເຮັດແນວໃດຈັ່ງໄດ້ຂຶ້ນ? ອັນນີ້ຄືໄປພັກໃຈຢູ່ແຕ່ພຸ້ນ. ໂທໄປຫານ້ອງສາວ ຊິໄປຫຼິ້ນນຳນ້ອງສາວ ຊິໄປຫຼິ້ນ ຊິໄປພັກຜ່ອນໃຈ. ແລ້ວບັດນີ້ນ້ອງສາວຕິດຕໍ່ ນ້ອງສາວຕິດຕໍ່ໃຫ້ ແລ້ວກໍເລີຍໂທຄຸຍກັນ ນ້ອງ ກໍເລີຍຄຸຍກັນ. ຄຸຍຈັກມື້ຈັ່ງຕິດປຸບ? ກໍຄຸຍກັນ ປະມານ ກໍຄຸຍກັນຫຼາຍເດືອນຢູ່ ຫາກບັດຮອດຍາມນາແລ້ວ ເຂົາບໍ່ມີຄົນຊ່ອຍເຮັດນາ ແລ້ວເຂົາຄືຂ້ອຍໄປໄຖນາ ຫວ່ານເຂົ້າຊ່ອຍ ລ້ຽງພໍ່ລ້ຽງແມ່ເຂົາເຈົ້າຫັ້ນນະ. ຂ້ອຍກໍໄປແລ້ວບາດນີ້. ມາຟັງນຳກັນເນາະ. ພາຍກະເປົາກໍຂຶ້ນລົດນັ້ນແຫຼະ ຂຶ້ນລົດຖີ່ຫຼີນັ້ນແຫຼະ ຢູ່ນະຄອນພະນົມ ເຂົາກໍມາຮັບເອົາເລີຍ ໜ້າບ້ານ. ມາແລ້ວກໍຂ້ອຍກໍໄປຂຶ້ນເອົາກະເປົາຂຶ້ນນອນເຮືອນແມ່ເຖົ້າຫັ້ນແຫຼະ. ໄປເຮັດ ຂ້ອຍກໍໄປພາຍເຂົ້າຢູ່ 9 ມື້. ໄປຊ່ອຍຫັ້ນນະ ຊ່ອຍອັນຜູ້ທີ່ແຕ່ງເອົາຂ້ອຍຜູ້ນີ້ນະ. ບັດນີ້ກໍທ້າຍແລ້ວ ຂ້ອຍກໍມາແລ້ວບາດນີ້. ມາບ້ານແລ້ວ ຂ້ອຍກໍໄມ່ຄິດຈະໄດ້ໃດ ຂ້ອຍກໍ ໂອ້ ວ່າບໍ່ເອົາແລ້ວວ່າ ເຮືອນເຂົາສ້າງເປັນລ້ານພຸ້ນ ສ່ຳອະນາໄມນະ. ໂອ້ ຄົນລວຍຜູ້ນີ້ເນາະ. ຄົນລວຍໃດ. ເອົາ ເປັນແນວໃດລັກສະນະທີ່ແບບແຕ່ງເອົາເຈົ້າແສນໜຶ່ງນີ້ ໝາຍຄວາມວ່າແນວໃດ? ຕົວະແມ່ບໍ? ເອົາ ເລົ່າໃຫ້ທ່ານຜູ້ຊົມເຂົ້າໃຈ. ອັນນີ້ນະ ພໍ່ເຖົ້າແມ່ເຖົ້ານີ້ບໍ່ຮູ້ຈັກວ່າເຮືອນຂ້ອຍມີຢູ່ພີ້ ວ່າຂ້ອຍນີ້ມີຫຼາຍຄົນ ຂ້ອຍເວົ້າໄດ໋ ເວົ້າຄືມີ ຂ້ອຍມີຫຼາຍຄົນແລ້ວເດີ ແລ້ວບໍ່ເປັນເຮືອນເປັນຊານ. ອ້າຍແສງນະ ນ້ອງຮັກເຂົາກໍບອກ ແລ້ວພໍ່ເຖົ້ານີ້ຊິໝາຍຄວາມນີ້ ຂ້ອຍຊິບໍ່ມີອັນຢູ່ອັນກິນນະນະ ແລ້ວວ່າ ຢ້ານເຂົາຊັງ ຊິເອົາຂ້ອຍນີ້ໄປລ້ຽງ ບາດນີ້ຊິແຕ່ງເອົາຂ້ອຍນີ້ ໝາຍຄວາມຊິໄປລ້ຽງພໍ່ລ້ຽງແມ່ ເຮັດໄຮ່ເຮັດນາສູ່ເອື້ອຍນ້ອງເຂົາກິນ. ແຕ່ງ ກໍເຂົາ ກໍເຂົາໝາຍຄວາມ ສ່ຳຊື້ແຮງ. ເຂົາມີຄິດວ່າເຮືອນຂ້ອຍມີຢູ່ພີ້ເດ້ຊັ້ນ. ບັດນີ້ກໍເລີຍ ຂ້ອຍມາເຮືອນແລ້ວ ມີລົດໂທຜູ້ສາວນະ ເຈົ້າຫາພີ່ຫານ້ອງມາຂໍຂ້ອຍບໍ່ໄດ້ບໍ່? ເອົາ ຂ້ອຍຊິເອົາເງິນເຮີ ສູດນີ້. ຂ້ອຍຊິເອົາ ເຂົາເວົ້າແນວນັ້ນ ຂ້ອຍຊິເອົາເງິນ ບໍ່ມີເງິນຈັກສະລຶງຂ້ອຍນະ. ຂ້ອຍເວົ້າບໍ່ມີເງິນຈັກສະ ມາເອົາເງິນນຳຂ້ອຍນີ້ ແມ່ເຖົ້າຈະໄດ້ແສນໜຶ່ງກະເຖີ. ເອົາ ຄົນ ເຂົາເອີ້ນວ່າ ເວົ້າງ່າຍໆນີ້ ຄົນບໍ່ຕ້ອງການເງິນແລ້ວ ພີ່ນ້ອງ ຢາກໄດ້ ເອົາພໍ່ແມ່ມາໂລດ ຢາກໄດ້ແຮງໄປເຮັດໄຮ່ເຮັດນາໃຫ້ເຂົາກິນ. ເອົາເອື້ອຍນ້ອງໄປເລີຍ. ຄັນບໍ່ເອົາເຈົ້າບໍ່ມານີ້ ແປວ່າເຈົ້າໄປບໍ່ເປັນລູກຜູ້ຊາຍ ເວົ້າເຈົ້າແນວນັ້ນ. ແມ່ຮ້າງແມ່ໝ້າຍບໍ່ນີ້? ລູກໜຶ່ງ ໄດ້ລູກໜຶ່ງ. ແມ່ຮ້າງແມ່ໝ້າຍ. ບັດນີ້ກໍ ຄັນເຈົ້າບໍ່ມານີ້ແຫຼະ ເຈົ້າບໍ່ເປັນລູກຜູ້ຊາຍ. ດຽວໆ ມີຄົນໂທມາພີ່ນ້ອງ ແປັບໜຶ່ງ. ຕໍ່ຄັບຜົມ ເມື່ອກີ້ນີ້ຄົນໂທມາ. ເອົາ ອັນແມ່ນີ້ກໍເວົ້າດູຖູກດູແຄນຂ້ອຍຫັ້ນນະ. ອັນຜູ້ເທີໄປຂໍນີ້ ຄົນອຸບົນ ເຈົ້າເອົາພໍ່ເອົາແມ່ມາບໍ່ໄດ້ບໍ່ເອີຍ. ອັນນີ້ຄົນອຸບົນ. ຂະໜາດເງິນບໍ່ມີແຕ່ງ ຂ້ອຍກໍຊິເອົານຳຂ້ອຍ ມັນເວົ້າໃສ່ຂ້ອຍຈົນ ຂ້ອຍກໍເລີຍ ໂອ້ ດູຖູກກູແທ້. ດູຖູກ ໂລດມາເວົ້າໃຫ້ນ້ອງໃຫ້ໜຶ່ງໃຫ້ພໍ່ຟັງ ມັນແມ່ນອີ່ຫຼີ ພໍ່ກໍມາຢູ່ຊື່ແຫຼະ ພໍ່ລຸງແມ່ປ້າໝູ່ຫັ້ນ ໄປເວົ້າວ່າເຮີເພື່ອໄປຂໍ ເງິນມັນຊິອອກໝົດ. ບັດນີ້ໄປແນ່ ບັດນີ້ໄປແນ່ ກໍຂ້ຽວໝູ່ຈົນໝູ່ພາໄປແລ້ວ ໝູ່ ເຈົ້າໄປຈັກຄົນ? ເຕັມລົດແຫຼະ. ເຈົ້າໄປຈັກຄົນ? ທັງປ້າທັງລຸງແຫຼະ ທັງພໍ່ນີ້ແຫຼະໄປ ໄປ ໝູ່ກໍໄປໝົດແລ້ວ ພວກຕີກອງຕີແຂນໝູ່ຫັ້ນ. ໂອ້ ເຕັມລົດໜຶ່ງພຸ້ນແຫຼະ 10 ປາຍ. ເປັນແນວໃດ ຜູ້ສາວໃຫ້ອີ່ຫຼີບໍ່? ໄປແລ້ວກໍຈອດໜ້າເຮືອນ ກໍຢູ່ເດີ່ນບ້ານເຂົາເຈົ້າ ແມ່ຂ້ອຍກໍລອຍເອົາເງິນແລບມາພີ້ ມັນແດກສຸດເຊີ. ໂອ້ຍ ຊິກ້າຂຶ້ນຢູ່ບໍ່ ອາວນະ ນ້ອງພໍ່ ໄປທີແລກເງິນທັນໄດ້ມີ ຊິບໍ່ວ່າຕົວະວ່າໂກງ. ບັດນີ້ແມ່ກໍລົງມາ ມັນກໍດຶງກະເປົາເສື້ອຜ້າຂ້ອຍຫັ້ນແຫຼະ ຕຽມໄປເດຊັ້ນ ໄປຢູ່ພຸ້ນ. ບັດນີ້ມັນກໍດຶງເອົາເງິນໃສ່ກະເປົາເຮີ. ກ່ອນ ຕ່າວໄປກ່ອນໜ້ານັ້ນ ເຄີຍໄດ້ກັນແລ້ວ ບໍ່? ໄມ່ໄດ້ໄດ໋. ແປກນະພີ່ນ້ອງ ເພິ່ນວ່າແປກໄດ໋ ທີ່ບໍ່ດີເຂົາຈະມາຕົວະເອົາເຈົ້າບໍ່? ບໍ່ແລ້ວ ຂ້ອຍໄປໄຖນາເດຊັ້ນເຮີ ຊ່ອຍນາ 9 ມື້ແລ້ວຂ້ອຍລົບມາບ້ານ. ໄຖນາ. ໄຖນາຫວ່ານເຂົ້າ ບໍ່ເຂົ້າໄດ້ຫຼາຍຈົນປີນັ້ນຈົນເລີເລົ່າ. ໂອ້ ບາດນີ້ ເຂົ້າ ລົດໄຖເຂົາ ລົດໄຖພໍ່ເຖົ້າຫັ້ນແຫຼະ ລົດໄຖພໍ່ເຖົ້າ ລົດໄຖເດີນຕາມ. ບັດນີ້ ລົດໄຖເດີນຕາມ ບັດນີ້ລະ ບັດນີ້ລະມັນທຸກ ບັດນີ້ລາວແຕ່ງຂ້ອຍແລ້ວ ລາວຂ້ອຍໄປຢູ່ນຳອີກ ເຮັດນາອີກປີທີສອງ ລາວເຮີໄປຢູ່ພຸ້ນ ລາວຊິອອກລົດໄຖໃຫຍ່ເຮີ ລາວເງິນມີເນາະ ເຂົາຊິຊື້ເຮີ ເລີຍ ເຂົາເລີຍໄປຢູ່ນຳເຂົາ ຂ້ອຍບໍ່ໄປ. ນາຈັກໄຮ່ຄັບ? ນາ 23 ໄຮ່. 23 ກໍບໍ່ໄດ້ຫຼາຍ ກໍບໍ່ໄດ້ຫຼາຍ. ເຂົ້າຫາງາມ ແຕ່ລົດໄຖເດີນຕາມມັນພະລຶກ. ບັດນີ້ເຂົາກໍເລີຍຈະອອກລົດໄຖໃຫຍ່ເຮີ ຂ້ອຍກໍເລີຍບໍ່ໄປ ມັນຊິເມື່ອຍ. ບັດນີ້ເອື້ອຍນ້ອງເຂົາເຈົ້າພັດເປັນຄູເປັນນາຍໝົດ ບັດມາເຮືອນຫັ້ນພັດ ສີເຂົ້າສີຫຍັງ ບັດມື້ເຮົາບັດໄດ້ ເກັ່ງແຕ່ເຮັດລ້ຽງພໍ່ລ້ຽງແມ່ຖ້າເຂົາ ຫັ້ນນາ ກໍຢູ່ເຮືອນ ກໍຢູ່ເຮືອນຜູ້ເປັນພະຍາບານຫັ້ນແຫຼະ. ດຽວນີ້ນະປຸກເຮືອນແລ້ວ ຍັງໄມ່ເອົາຜູ້ດອກດຽວນີ້ ນ້ອງສາວໂທມາຢູ່ກາລະສິນນະ. ຢ່າບອກນະຊິໂທຫາ. ບໍ່ ມັນໄມ່ໄດ້ມີຄວາມສຳພັນກັນເດ້ ບໍ່ໄດ້ຮູ້ນຳກັນ. ຂ້ອຍກໍເລີຍມາຢູ່ບ້ານໂລດ ເພິ່ນກໍທ່ຽວໄປທ່ຽວມາໄດ໋. ຕະກີ້ມີຊິມາຢູ່ນຳຂ້ອຍ ທ່ຽວມາຢາມ ແມ່ບໍ່ເຮີມາບັດນີ້ ທ່ຽວມາຢາມຕອນຢາມໄຊຢູ່. ບັດນີ້ໂລດ ແມ່ນະບໍ່ໃຫ້ມາ ຄັນມາຢູ່ນຳຂ້ອຍນະ ຊິຕັດພີ່ຕັດນ້ອງຕັດໜຸ່ງ ບໍ່ໃຫ້ນັ້ນໃຫ້ນີ້. ເມຍຂ້ອຍກໍເລີຍຢ້ານແມ່ຖິ້ມ ກໍເລີຍ ເອົ້າ ຢູ່ໃຜຢູ່ມັນເສ ເວົ້າກັນນະ. ເຈົ້າມີຜົວທາງພຸ້ນກໍເອົາທາງພຸ້ນເສ ຂ້ອຍຢູ່ທາງນີ້ ຂ້ອຍມີຜູ້ສາວ ຂ້ອຍກໍຊິເອົາເມືອ. ເວົ້າແນວນີ້ກໍເລີຍ ວ່າງ່າຍໆ ເຮົາຢູ່ບໍ່ຕິດ ເພິ່ນຢູ່ບໍ່ຕິດ. ບັດນີ້ກໍເລີຍເມືອເຮືອນໃຜກໍເລີຍເຢັນເທົ່າຄູ່ມື້ນີ້ແຫຼະ. ອັນຜູ້ກາລະສິນ ສະແດງວ່າບໍ່ໄດ້ເວົ້າເລື່ອງປະ ແຄ່ແຍກກັນໄປ. ແຍກກັນໄປ. ຕ່າງຝ່າຍຕ່າງແຍກກັນໄປ ກໍເລີຍຫ່າງ ອິດສະຫຼະກັນເສ. ເຈົ້າມີກໍຄືເອົາເສ ບໍ່ຕ້ອງຫ່ວງຕ້ອງຫຍັງຫຼັງ ເພາະວ່າເຮົາບໍ່ໄດ້ຈົດທະບຽນ. ບໍ່ໄດ້ຈົດທະບຽນ. ບໍ່ໄດ້ຈົດທະບຽນສົມລົດ. ອັນຜູ້ທີ່ ອັນເກົ້ານີ້ ຜູ້ທີ 10 ບາດນີ້ ຜູ້ທີ 10 ນັ້ນ ຜູ້ທີ 10 ນັ້ນ ອັນນ້ອງເມ ນ້ອງເມຝັ່ງນັ້ນເດ້. ນ້ອງເມຍຝັ່ງນັ້ນ. ນ້ອງເມຍຄົນໃດ? ຢູ່ທາງເຂດແຖວ ອັນແຖວທາງພຸ້ນນະ ບ້ານເພິ່ນເລີຍ. ເອົາແຂວງໃດ ແຂວງໃດ? ມັນຫ້າມຢູ່ອັນນີ້ ຂ້ອຍກໍບໍ່ຈັກບ້ານ. ບໍລິຄຳໄຊ. ແຂວງບໍລິຄຳໄຊ ແຖວນີ້ແຫຼະ. ໂອ້ ຫຼືວ່າແຂວງຄຳມ່ວນ? ມາຢູ່ບ້ານ ມາໜອງຫຍາດນີ້ ຂ້ອຍກໍເລີຍໄປຫຼິ້ນໄປຫຍັງ ກໍມາເຮືອນມາ. ແຂວງທ່າແຂກນີ້. ຄຳມ່ວນ. ເອົາ ແຂວງໃດໄປ. ບໍ່ຈັກຮອດແຂວງ ຈັກແມ່ນໃດ. ຜູ້ນີ້ນະມາຢູ່ນຳວັກໂຍ ທ່ຽວໄປທ່ຽວມາທຳງານໃນເມືອງຫັ້ນກໍ ແຕ່ງຢູ່ບໍ່? ນີ້ກໍໄມ່ໄດ້ແຕ່ງຜູ້ນີ້. ບໍ່ໄດ້ແຕ່ງ. ຈັ່ງໄດ້ຜູ້ອັນກຸງເທບມາ. ແລ້ວລະບໍ່ຈານມາພີ້. ຍັງ. ບັດນີ້ຜູ້ນີ້ໄປແລ້ວ ຜູ້ກຸງເທບມາ ຜູ້ກຸງເທບ ບັດນີ້ມາແຕ່ນອກໄດ້ບາດນີ້ ເລີກກັບເມຍແລ້ວໄປນອກ ໄປໄຕ້ຫວັນມາໂລດ ເງິນເຫຼືອນີ້ແຫຼະ. ມາມີມາລ້າງສົມລົດສົມຫຍັງເຮືອນນ້ອງບົວຄຳ ມາລ້າງເຮືອນແຫຼະ ເຖົ້າແລ້ວຈັ່ງໄດ້ໄປເນາະບາດນີ້. ແມ່ນໃຜໄປ? ກັບມາຂ້ອຍນີ້ແຫຼະ. ເອົາ ເລົ່າໄປ ເລົ່າໄປ. ໄປແລ້ວກໍໄປຢູ່ກັບປີກວ່າເນາະ ກໍບໍ່ສະບາຍກໍໄດ້ມາ. ໄປຢູ່ປະເທດໃດຄັບ? ກໍອັນໄຕ້ຫວັນຫຍັງວະ? ໄຕ້ຫວັນ. ອັນນີ້ຄືລ່າສຸດບໍ່ ຫຼືວ່າ? ໄປລ່າສຸດ ໝົດອາຍຸ ມັນແກ່ແລ້ວບາດນີ້ ລາວໄປໂລດ. ເຮັດງານ ເຮັດງານ ມັນງານໜັກເດ້ ແບະເຫຼັກ ແບະຕີແບບ. ເອົາ ອາຍຸຫຼາຍແລ້ວ 40 ເນາະ ໄມ້ທັບຄໍ. ເຂົາຈຳກັດຄືສູງສຸດ 45 ບໍ່? ບັດນີ້ລາວໄດ້ມາ ໄດ້ມາ ມາແລ້ວໄດ້ເງິນກໍເຫຼືອບໍ່ຫຼາຍແລ້ວ ໄປນຳປີປາຍເນາະ. ວິດໜີ້ແລ້ວກໍເອົາເບີໄຮ່ເບີນາເຈົ້າຂອງອອກໄວ້ ໝົດແທັກ ໝົດແທັກ. ບໍ່ແມ່ນໝົດ ມັນໂປ່ຍມາ ໂຊມານີ້ຊິຕາຍແນ່ບໍ່ແນ່ ຈົນວ່າຜີ ງານໜັກ ມັນໂຊມ. ມາແລ້ວຮອດບ້ານເຂົາ ຜູ້ໄປເອົາກໍວ່າຜີ ລົງແຕ່ເຄື່ອງບິນມາ ມັນໂປ່ຍ. ບໍ່ແມ່ນກິນຫຼິ້ນບໍ? ບໍ່ແລ້ວ ຂ້ອຍພັດຊິໄປຫຼິ້ນຫຍັງ ຂ້ອຍບໍ່ໄດ້ຫຼິ້ນເດີ ໄມ້ທັບ ແບບທັບຄໍ ແບບນີ້ ກໍ່ສ້າງ. ກໍ່ສ້າງຕີແບບ. ແຕ່ກີ້ມັນຍັງບໍ່ຈະເລີນ ພີ່ນ້ອງ ຕ່າວເຖິງສະໄໝແຕ່ກີ້ເນາະ ມັນບໍ່ມີເຄື່ອງຈັກໃຫຍ່. ມາກໍເງິນເຫຼືອຢູ່ 180,000 ເຫຼືອເງິນຢູ່ 180,000. ກຸງເທບມາເລື່ອງ ບັດນີ້ມາທາງເຟສ ບາດອັນຜູ້ນີ້ນະ ມາທາງເຟສ ເຟສບຸກ. ບັດນີ້ເລີຍເຮັດຫຼານສາວເຫີນຄືນີ້ແຫຼະ ມັນເພິ່ນເລີ່ມມາຂໍເປັນເພື່ອນໂລດ ປິງປິງ ເອົາກົດຮັບເພິ່ນແດ່ ຊິຄຸຍ ເພິ່ນແຕ່ງໜ້າເດ້ ຂ້ອຍໄປຈັກ AI ເດ້ຊັ້ນ. ໂອ້ ຕົວະ ຂີ້ຕົວະ ເອົາຮູບງາມໆມາຂີ້ຕົວະ. ເອົາຮູບ AI ຂ້ອຍກໍໄປຈັກ ກໍເຮັດຫຼານສາວກົດເທີກັນ ຄືງາມແທ້. ໂອ້ ໃນການເພິ່ນກໍໂທເຮົາໂລດບາດນີ້ ຄຸຍກັນຕິດຕຶບ ກົດເປັນໝູ່ແລ້ວ. ເຂົາຕັ້ງໃຈມາຫຼອກໄດ້. ໂທເຮົາ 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 ໂອ້ຍ ກໍຄຸຍໄປຄຸຍມາ ພໍ່ນັ້ນໂລຍຈັ່ງຊັ້ນຈັ່ງຊີ້ແລ້ວ ບາດນີ້ຊິມາຢູ່ນຳຢ່າງນັ້ນນຳນີ້ ຂີ້ໂມ້. ໂອ້ ວ່າຄື AI ຄືງາມ ຈັກວ່າ AI ຄົນຂີ້ຮ້າຍໄປເຮັດຮູບເຈົ້າຂອງງາມ. ໂອ້ ແຈ່ມແທ້ວ່າ ຂາວຈັ້ວະ. ຂາວຈັ້ວະ. ກໍຄືພໍ່ເຖົ້າດູແທ້ຊິມາເອງ ຕົວະ. ສົ່ງຮູບມາໃຫ້ເລື້ອຍໆ. ບໍ່ແລ້ວ ເບິ່ງໜ້າເຟສ. ໂອ້ ໜ້າເຟສ ກໍໄມ່ສົ່ງຮູບເນາະ ແຕ່ວ່າພໍ່ເຖົ້າ ເຄີຍບໍ່ໂທບັດນີ້? ໂທຄຸຍກັນນີ້ແຫຼະ ໄດ້ຍິນແຕ່ສຽງ ແຕ່ບໍ່ໄດ້ເບິ່ງໜ້າ. ກໍເບິ່ງໜ້າຢູ່ ກໍ ໂອ້ ພໍເບິ່ງພໍແຍງຢູ່. ພໍໄປພໍມາ. ພໍໄປພໍມາ ແຕ່ບໍ່ຊ້ຳຮູບອັນນັ້ນ. ເຮົາບໍ່ຊ້ຳຮູບ ເພິ່ນເວົ້າຢູ່ຮູບໂຕນີ້ ຖ່າຍແຕ່ຕອນອາຍຸຊ່ຳນັ້ນ ເພິ່ນຫາປະຕູເຮົາ ຖ່າຍແຕ່ຕອນຍັງສາວ. ບັດນີ້ອາຍຸຊ່ຳນີ້ ໂອ້ ທີ່ໄຫນໄດ້ມາເຫັນຕົວຈິງ ມັນບໍ່ໄດ້ຄືກັນຈັກເມັດ. ບັດນີ້ເຫັນ ບັດນີ້ກໍເລີຍຄຸຍໄປຄຸຍມາ ດຽວມາແລ້ວ ຂີ່ເຄື່ອງບິນມາ. ກ່ອນນັ້ນ ບຸນເຮືອນບຸນຫຍັງຊິເຮັດໝົດ ເງິນນຳນີ້ຕ້ອງອອກ ເພິ່ນເວົ້າ. ຊິມາຢູ່ນຳກັນ ມາແຫຼະ ມາກໍ ມາໄທພີ້ ມາເຮືອນນີ້ ຂີ່ເຄື່ອງບິນມາເຮືອນນີ້ແຫຼະ ມາຢູ່ນຳຂ້ອຍເລີຍ. ໂອ້ ມາຢູ່ນຳເລີຍ. ບັດນີ້ກໍເອົາລູກມາ ຫຼານມາ. ລູກບໍ່ ຫຼືຫຼານກໍໄມ່ຮູ້ແຫຼະ ເອົາມາຜູ້ໜຶ່ງ ເອົາມາຢູ່ນຳ ເອົາເຊີລົດຕູ້ມາກ່ອນ. ເອົາສົ່ງລູກມັນມາແຕ່ພຸ້ນນະ ພາເຊີລົດຕູ້ມາ. ເອົາ ຂ້ອຍຢາກຮູ້ຄືກັນນີ້ ເວົ້າໄປ. ຂ້ອຍກໍເລີຍເອົາ ແລ້ວກໍ ຊື້ຢູ່ຊື້ກິນກໍເລງອີນັ້ນແຫຼະ ຖ້າເພິ່ນມາ ເພິ່ນກໍຂີ່ເຄື່ອງມາແລ້ວບາດນີ້. ມາແລ້ວກໍມາກູແຮນ ເພິ່ນຈັດງານເຮັດບຸນເຮືອນມົນພະເກົ້າວັດ. ເຈົ້າໄປພຸ້ນເລີຍ ມາພີ້? ໄມ່ໄປແຫຼະ ຢູ່ເຮືອນນີ້ແຫຼະ. ເຂົາມາບາດນີ້ ເຂົາມາ ເຂົາມາເລີຍ. ເຂົາມາກັບໃຜແດ່? ມາກັບອີນ້ອຍອັນນັ້ນເດ້ ສົ່ງອີນ້ອຍອັນນັ້ນມາກ່ອນ ວ່າລູກຫັ້ນແຫຼະ. ສົ່ງລູກມາກ່ອນ ສົ່ງລູກມາກ່ອນ. ວັນນີ້ກໍເລີຍ ເພິ່ນກໍຂີ່ເຄື່ອງບິນມາ ຂ້ອຍກໍໄປຮັບເອົາເລີຍ ຢູ່ສະໜາມບິນ. ບັດນີ້ເພິ່ນເຮັດບຸນ ເຂົາຂີ່ເຄື່ອງບິນແນວໃດ? ຈາກລາວ ຫຼືຈາກໄທ? ຢູ່ກຸງເທບ. ຄົນລາວຫຼືວະນີ້? ຄົນກຸງເທບໄດ໋ອັນນີ້. ຄົນກຸງເທບ ອັນຜູ້ທີ່ໝົດໜ້າ. ໂອ້ ນຶກວ່າຄົນລາວ. ບໍ່ ເດີ ອັນນີ້ຄືຄົນລາວສຸດ ເພິ່ນເວົ້ານັ້ນ ອັນສະໜົນ ອັນນັ້ນ ອັນນີ້ ຄົນຕັ້ງໃຈມາຕົວະເດີນີ້ ຄົນນີ້ ຄົນນີ້ ພີ່ນ້ອງ ຟັງໄວ້. ບັດນີ້ກໍມາແລ້ວກໍເຮັດຈັດບຸນໃຫຍ່ໄດ໋ ຢູ່ເຮືອນນີ້ ເອົາມົນພະມາແຕ່ຄຳທາດບ້ານເຮົານະ ບ້ານ ເວົ້າງ່າຍໆ ເຮັດກະເລີ ກະເລີ ເຮັດເພື່ອຄືຄົນລວຍ ຄົນລວຍ ເພິ່ນ ສ້າງບາລະມີ. ບັດນີ້ເຮົາກໍເພິ່ງ ຂ້ອຍກໍເຮັດນັ້ນແລ້ວ ເພິ່ນອອກເງິນ ເພິ່ນຈ່າຍໝົດ. ຄົນມາກໍຕີກອງຍາວອີກໄດ໋ ເອົາກອງຍາວມາອີກໄດ໋ ມາບຶມບຶມ ນີ້ຈູດບັນທັດຈົນລອຍດອກ. ໂອ້ຍ ແຜນເຂົາ ໄມ່ທຳມະດາ ບໍ່ທຳມະດາ. ນັ້ນເຫີນນີ້ ຄົນກໍແບບ ເອື້ອຍນ້ອງມາໝົດ ຄົນກໍເປັນໜ້າເກງຂາມແລ້ວບັດນີ້. ໜ້າເກງຂາມ ໄທບ້ານກໍພໍປະກາດເຄິ່ງເລີຍຂ້ອຍ. ຜູ້ໃຫຍ່ວ່າ ເອົາປະກາດໃຫ້ແດ່ ເພິ່ນປະກາດເຄິ່ງນີ້ຊັ້ນ ມາຕັກບາດເຮືອນຂ້ອຍນີ້ຊັ້ນ. ບວງສວງ ເຮັດບຸນໃຫຍ່. ໂອ້ ມາແບບພະຍານາກບາດນີ້ນະ. ມາບວງສວງຟ້ອນ ເຮັດຕັງຫານ. ຄົນລາວກໍມາບາດນີ້ ໝູ່ເຂົານັ້ນ. ໂອ້ ໄມ່ທຳມະດາເດີ. ອັນແກ້ງຂອງເພິ່ນ ແກ້ງ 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 ມາແລ້ວ ມັນເປັນແກ້ງຕົ້ມຕຸນ. ມາແລ້ວກໍມາຢູ່ນຳຂ້ອຍ ໄປເບິ່ງໄຮ່ເບິ່ງນາ ໄດ້ກອດໄດ້ເຮັດກັນຢູ່ລະວະນີ້? ເຮັດຢູ່. ເປັນເມຍ ກໍພາໄປນາ ພັດນານ້ອງສາວ ພັດຜູ້ພັດໄປເນາະນຳຂ້ອຍ ພັດ ເຂົາລົງທຶນ. ເຂົາລົງທຶນ ເປັນໜີ້ເປັນສິນຫຼາຍເລີຍ ຈະຂາຍນາ ແລ້ວກໍມາເຈົ້າ ເຮີບາດນີ້ ເພິ່ນຜູ້ລວຍນີ້ແຫຼະບາດນີ້. ເພິ່ນຢາກໄດ້ແຫຼະ ເອົ້າ ຢາກໄດ້ກໍຊື້ເອົາແທ້ແມ. ຊື້ເອົາກໍໂອນເອົາໂລດແຫຼະ ຂ້ອຍບໍ່ຢາກໄດ້ເດີວ່າ ແນວເບີໜ້າຂ້ອຍອອກມາໝົດ ເງິນກໍເຫຼືອຢູ່ 180,000 ນີ້ຊັ້ນ. ບາດນີ້ເພິ່ນກໍເລີຍໄປເບິ່ງນາ ແລ້ວຈະໄດ້ນານ້ອງສາວ ນານ້ອງສາວພັດປູກຢູຄາລິບ. ເວົ້າໃຫ້ຟັງ ແຜນການເຂົາເປັນຈັ່ງໃດ ເວົ້າໃຫ້ຟັງ. ປູກຢາງ ມາແລ້ວຈະໄດ້ນາໂລດ ເຮີ ຂ້ອຍຊື້ບາດນີ້. ເຂົາຢາກລໍມາເງິນເຈົ້າ ຂ້ອຍເວົ້າ. ຊື້ ຊື້ເງິນຢູ່ ມີຢູ່ 180,000 ຂ້ອຍເວົ້າດຽວນີ້. ເງິນມາແຕ່ນອກ ຈ່າຍແດ່ບໍ່ແດ່. ຮູ້ແລ້ວ ຮູ້ແລ້ວບາດນີ້. ບາດນີ້ແຫຼະ ໃຫ້ພໍ່ນັ້ນກູ້ຊື້ເລີຍ ລາວຈະໄປຂາຍທີ່ຢູ່ກຸງເທບບາດນີ້ ຫຼາຍລ້ານ. ເລີ່ມແລ້ວ ເລີ່ມແລ້ວ ເອົາ ເວົ້າໄປ. ບາດນີ້ກໍໄປເອົານານ້ອງ ນ້ອງກໍປ້າຊິ ເຂົາຈະຂາຍເດ້ ເຂົາກໍເປັນໜີ້ແຮງເນາະ. ເຂົາກໍຍົກເພິ່ນຊື້ ຂ້ອຍກໍໄປ ກໍໄປ ບັດໄປແລ້ວມັນເອົາເບີດິນໂຕນັ້ນກູ້ ເອົາເງິນ ທ.ກ.ສ. ມັນບໍ່ໄດ້ເດ້ ມັນເກີນແລ້ວ. ມັນຕ້ອງເອົາດິນເຈົ້າຂອງເຂົ້າໄປເພີ່ມ ບາດນີ້ເບີດິນເຈົ້າຂອງ ທັງທີ່ບໍ່ເປັນໜີ້ ແລ້ວເອົາເຮົາໄປເພີ່ມກູ້ ເງິນບໍ່ພໍຊື້. ຈາກບໍ່ມີ ເບີນາໂຕນັ້ນນັ້ນ ເບີນາໂຕນັ້ນມັນມີພໍກູ້ນັ້ນ. ເງິນບໍ່ພໍ ມັນໄດ້ແຄ່ອັນ 200,000 ກວ່າ ເຂົາບໍ່ເຂົ້າໃຈ ອັນນາທີ່ຊື້ໃໝ່ນີ້ເທົ່າໃດ? ເຂົາຈຳນອງນະ ເຂົາຈະຂາຍນະ 650,000. ໄປຖ່າຍຈຳນອງກ່ອນຈັ່ງຊື້ຂາຍກັນ. 650,000 ບາດນີ້ເງິນຈະມີ 180,000 ກໍເລີຍຊິເອົາໃບດິນຕົວເອງ. ຂ້ອຍບໍ່ເຮີ ເອົາໄປ ເອົາ ເຂົາຊິໄປຈຳນອງ ເອົາເງິນມາຕຸບຕົວນີ້. ໄປຈຳນອງແລ້ວກູ້ນະຫັ້ນ ເອົາກູ້ເງິນ ເຂົ້າໃຈ ເງິນເຈົ້າຂອງນີ້ແມ່ນບໍ່ໄດ້ແຕະເຫຼືອຢູ່ເຮືອນນີ້ນະ. ໂອ້ ອັນ 180,000 ນີ້. ໂອ້ ແລ້ວເອົາກູ້ ທ.ກ.ສ. ຊື້ ທ.ກ.ສ. ເລີຍນະ. ຊື້ຕົວມາຈຳນອງຕົວນັ້ນ. ຊື້ຈຳນອງຕົວນັ້ນແລ້ວ ບາດນີ້ຊື້ອອກມາແລ້ວ ເຂົາກູ້ອອກມາແລ້ວ ເຂົາກໍຂາດຈຳນອງແລ້ວ ບາດນີ້ຈຳນອງຢູ່ຫັ້ນ ເຂົາກໍພາໄປຈຳນອງໄວ້ນະ ແຕ່ວ່າເພິ່ນຢ່າໂອນເດ້ບາດນີ້. ແມ່ນໃຜ? ໂອນ ບາດນີ້ໂອນເປັນຊື່ໜູ ເພິ່ນເວົ້າ ຢູ່ນັ້ນ ຫົວໜ້າ ທ.ກ.ສ. ເຂົາບໍ່ໃຫ້ໂອນຕິ. ຕ້ອງໂອນຄົນທີ່ອັນກູ້ ເຂົາວ່າ ຂ້ອຍເດ້ ພັດເຮົາກໍສົບກະເສດໄວ້ຢູ່ເດຊັ້ນ. ເຮົາ ທ.ກ.ສ. ຫັ້ນນະ ປຽບທຽບ. ເຂົາກໍໂອນໃຫ້ຂ້ອຍກ່ອນແຫຼະ ເຈົ້າກໍໄປຂາຍທີ່ຢູ່ພຸ້ນ ນາຍກະເສດເວົ້າ ຈັ່ງມາໄຖ່ເບີດິນຂອງນາຍແສງນີ້ອອກໄປສາກ່ອນ ກັບເບີດິນທີ່ເຈົ້າຊື້ນີ້ ເຈົ້າຈັ່ງໂອນເອົາໃບນີ້. ນາຍແສງຈັ່ງແຍກໃຫ້ເຈົ້າໃບນີ້ ຈັ່ງໂອນເອົາໄດ້ ເຂົາເລີຍເຊັນໃຫ້ ໂອນໃຫ້ຂ້ອຍກ່ອນ ທ.ກ.ສ. ບາດນີ້ລະປ່ຽນບາດນີ້ ດີແຕ່ເຂົາແນະໃຫ້ ບາດນີ້ລະ ທ.ກ.ສ. ເນາະ. ບາດນີ້ລະ ເກືອບ ລາວຈະເມືອ ລາວເອົາລົດໄຖມາແລ້ວນະພໍ່ ເອົາລົດໄຖມາຊື່ໆ ບາດນີ້ ໃຊ້ລົດໄຖ ລົດໄຖຄັນຂຽວ ຢູ່ຕະພຸ ຫຼືຢູ່ພີ້ ຢູ່ນຳມັນ ມັນມືນີ້ແຫຼະ ເອົາພໍ່ ດຽວຈະມືຂາຍທີ່ແຫຼະ ຊື້ແລ້ວແລ້ວນີ້ ມັນໂອນ ມັນກໍຍັງໃຈເຢັນຢູ່ໃດ໋ ມັນກໍບໍ່ທັນໄດ້ໜ້າປ່ຽນສີ. ບັດນີ້ຊື້ມາແລ້ວ ອ້າວ ເພິ່ນກໍໄດ້ເອົາກັບເບີຂ້ອຍເປັນໜີ້ແລ້ວນີ້ ຊື້ມາ ບັດນີ້ເພິ່ນຊິລົງກຸງເທບແລ້ວບາດ ນີ້ ບັດນີ້ເຈົ້າຊື້ໃບດິນມາເນາະ ເອົາ ຊິລົງກຸງເທບ ບັດນີ້ຊິໄປຂາຍມາໄຖນາ ໄຖນາເຈົ້າ ເພິ່ນເວົ້ານະ ເພິ່ນກໍມືແລ້ວບັດນີ້ແຫຼະ ມືແລ້ວບັດນີ້ລົດໄຖນະ ພໍ່ ລາວຈະເອົາລົດໄຖໄປໃຫ້ນະ ລາວຊື້ແລ້ວຢູ່ນີ້ນະ ບັດນີ້ເງິນພໍ່ນະເຫຼືອຢູ່ 180,000 ນັ້ນ ເອົາມາເຖິງບ້ານແລ້ວພໍ່ຈ່າຍເລີຍນະ ແລ້ວກໍເປັນຂອງພໍ່ເລີຍລົດໄຖນັ້ນ ເພິ່ນກໍເອົາລົດໄຖມາລົງ ວ່າງ່າຍໆ ເງິນຈະມີໂຕນີ້ມັນເຈາະແຈວ ບັດນີ້ຂ້ອຍກໍມີເງິນ 180,000 ກໍມາຈ່າຍເລີຍ ເອົາແລ້ວກັນໄປ ເຂົາກໍເຊັນໃບໃຫ້ແຫຼະ ຜູ້ມາສົ່ງລົດ ໃຊ້ລົດບັດນີ້ ອັນເວົ້າຖ້າດຽວຊຸດ ເອົ້າ ເວົ້າເວົ້າໄປຊະກ່ອນ ລົດກໍເອົາລົງມາ ຂ້ອຍກໍໄປດັນເດ້ ເພິ່ນເຮືອດັນສວນຢາງນາ ບ່ອນຊື່ອາລິເດ ແຖວນັ້ນເດຊັ້ນ ດັນອອກໂຄນເຮັດນາ ເພິ່ນຊິປູກຫັ້ນປູກນີ້ ຂ້ອຍເອົາມາຮອດ ຂ້ອຍກໍເຕີມນ້ຳມັນ ກໍດັນຢູ່ຫັ້ນແຫຼະ ເພິ່ນກໍຍົກຄືມິດຊ່ວຍມ້ອຍ ດັນຜູ້ດຽວຢູ່ຫັ້ນແຫຼະ ບໍ່ໄດ້ໂທໄປ ຂາຍໄດ້ລະບໍ່ ມາໄຖເດີ ຊິໂອນຈະໄດ້ກໍມາໂອນເອົາ ຂ້ອຍກໍໄມ່ໂຮງນະ ນາທີ່ຊື້ນັ້ນ ມັນຍັງໄມ່ໄດ້ ຂາຍຍັງໄມ່ໄດ້ພໍ່ ແນວນັ້ນບາດນີ້ ຂ້ອຍເອົາເງິນອັນຊື້ລົດໄຖແລ້ວນັ້ນ ເອົາເງິນ 180,000 ໄປແລ້ວ ເວົ້າມື້ບາດນີ້ ນີ້ ຂາຍຍັງໄມ່ໄດ້ບາດນີ້ ຂາຍຍັງໄມ່ໄດ້ບາດນີ້ ບາດນີ້ລົດໄຖນັ້ນຊື້ໃຜ? ລົດໄຖກໍບໍ່ໄດ້ໂອນແລ້ວ ບໍ່ໄດ້ມີຊື່ ລົດໄຖກໍໄດ້ ແຕ່ເຈົ້າໄປຈ່າຍ ມີແຕ່ໃບຊື້ຂາຍ ແຕ່ເຈົ້າຈ່າຍເງິນໃຫ້ເຂົາ ຈ່າຍເງິນໃຫ້ພວກມາສົ່ງລົດ ສະຫຼຸບແລ້ວລົດໄຖຢູ່ໃສ? ມັນຊິກິນນຳກັນ ຕອນນີ້ລົດໄຖຢູ່ໃສ? ບັດນີ້ມັນມາກັບເອົາລົດໄຖ ບັດນີ້ມັນມາປີ້ນມາເອົາລົດໄຖບັດນີ້ ມາເອົາລົດໄຖ ເຈົ້າກໍໃຫ້ບໍ? ໂອ້ຍ ກໍຂີ້ຄ້ານລຳໄລເດ້ບາດນີ້ ບັດນີ້ມາປີ້ນມາເອົາລົດໄຖບາດນີ້ ມັນລົງທຶນແບບຂະໜາດໃຫຍ່ເດ້ນີ້ນະ ບັດນີ້ມາເອົາລົດໄຖແລ້ວ ເອົ້າ ຊິມາເອົາລົດໄຖ ຊິຫາ ລາວຊິເອົາລົດໄຖໄປພຸ້ນ ໄປຫາໄຖ ມັນຕົວະໄປຫາຮັບຈ້າງ ຮັບຈ້າງແລ້ວຊິມາໄຖເອົານາ ບ່ອນນັ້ນ ເວົ້າງ່າຍໆ ໃຫ້ຄົນຮັບຈ້າງຫາເງິນມາໄຖເອົານາ ເຈົ້າຢູ່ບ້ານພໍ່ນີ້ ຢູ່ບ້ານ ລາວຈະເອົາລົດໄຖໄປຫາເອງ ໃຫ້ບໍລິຫານ ບໍລິຫານຢູ່ບ້ານເສີຍໆ ລາວຊິໄປບໍລິຫານເອງລົດໄຖ ເພິ່ນໄດ້ເງິນແລ້ວໄດ້ 180,000 ບັດນີ້ເພິ່ນຊິໄປໄຖແລ້ວຊິມາໄຖເອົານາ ຂ້ອຍເລີຍວ່າ ມຶງເຂົາວ່າມຶງລວຍແທ້ ສູນແລ້ວນີ້ ບາດນີ້ຊິຫ້າແລ້ວບາດນີ້ ບາດນີ້ມຶງຕົ້ມກູເລີຍນີ້ ມຶງຂາຍນາຢູ່ ອັນຢູ່ກຸງເທບວ່າຊິມາໄຖ ບາດນີ້ມຶງຊິປີ້ນເມືອບາດນີ້ ຊິເອົາລົດໄຖໄປບາດນີ້ ເງິນກູເອົາຄືນມາບາດນີ້ 180,000 ທີ່ຂ້ອຍຊື້ລົດໄຖນັ້ນ ກູຈັ່ງຊິເອົາລົດໄຖໃຫ້ມຶງໄປຫາເງິນ ກູຊິຢູ່ເຮືອນບາດນີ້ ບໍ່ໄດ້ ເພິ່ນກໍໄດ້ ຢາກໄດ້ລົດໄຖຢ່າງດຽວ ຂ້ອຍກໍໄປ ມັນເຂົ້າຫຼັກມັນແຫຼະ ຂ້ອຍກໍໄປນຳຜູ້ໃຫຍ່ບ້ານ ຜູ້ຊ່ວຍນາບ້ານນີ້ມາເຊັນແລ້ວບາດນີ້ ເຮັດແນວເຫຼືອເນາະ ໄປຫາພໍ່ເຖົ້າໃຫຍ່ ໄປຫາພໍ່ກໍຫາ ເອົ້າ ມຶງເຮັດແລ້ວມຶງແກ້ເອງ ພໍ່ເດ້ ພໍ່ຖິ້ມແລ້ວບາດນີ້ ພໍ່ຖິ້ມແລ້ວບາດ ພໍ່ຖິ້ມ ຕັດສິນໃຈໂລດແລ້ວ ໄປຫາພໍ່ເຖົ້າ ມຶງຂາຍລົດ ລາວ ເອົາໃຫ້ມັນໄປເລີຍ ໃຫ້ມັນໜີແຕ່ມຶງ ພໍ່ເຖົ້າໃຫຍ່ ຂາຍລົດຫຍັງ? ເອົາລົດໄຖໃຫຍ່ໃຫ້ມັນ ມັນກໍໜີພາຍໃນ ຂົນຂອງອອກແຕ່ເຮືອນ ມັນກໍຂົນຂອງກໍເມືອເລີຍ ກໍແກ່ລົດໄຖເມືອ ອີນັ້ນມາຢູ່ບໍ່ລະ? ກໍໄມ່ມາເລີຍແຫຼະ ເຂົາມາແລ້ວມັນມາເອົາລົດໄຖ ໂອ້ ມາຖຽງເອົາລົດໄຖເດ້ຊັ້ນ ມາຖຽງເອົາ ມາຖຽງເອົາ ຂ້ອຍຂີ້ຄ້ານລຳໄລ ຂ້ອຍຖິ້ມຫົວມັນແລ້ວ ບໍ່ເອົາແລ້ວອີນີ້ ເອົາ ມັນຄືບໍ່ຍອມວ່າຕ້ອງໃຫ້ຢູ່ນີ້ເນາະ ທີ່ຈິງ ບັດນີ້ຂ້ອຍຊິເອົາຕຳຫຼວດ ເອົາມາເລີຍ ມັນວ່າ ຂະໜາດເປັນເມຍກໍບໍ່ຍອມຕິ ບໍ່ຍອມ ສະແດງວ່າມັນບັນລຸເປົ້າແລ້ວ ບັດນີ້ຂ້ອຍກໍ ມັນບັນລຸເປົ້າ ຄ້ານລຳໄລ ໄປຫາພໍ່ເຖົ້າເລີຍ ພໍ່ເຖົ້າເລີຍ ເອົາຍົກລົດໄຖໃຫ້ມັນ ໄລ່ຫາມັນນີ້ ມຶງຫາ ຕຳຫຼວດກໍບໍ່ຢ້ານ ບໍ່ ໄມ່ຢ້ານ ສະແດງວ່າບໍ່ໄດ້ແມ່ນຊື່ເຈົ້າ ຈົດທະບຽນຢູ່ພຸ້ນນີ້ ກໍບໍ່ແຫຼະ ອັນນີ້ແຫຼະ ຈຸດນີ້ແຫຼະ ບັດນີ້ກໍເລີຍເອົາລົດໄຖໃຫ້ມັນ ມັນພາຍໃນ 15 ນາທີ ມັນກໍຫົນໄປຖິ້ມໂຕະຖິ້ມຕຽງໃນເຮືອນນ້ອງນີ້ ພໍຫົນໄດ້ມັນກໍຫົນເອົາ ແລ້ວເອົາລົດໄຖກໍເມືອເຊົ້າເຢັນເທົ່າປານນີ້ແຫຼະ ແນວນັ້ນ ເຮົາບັດນີ້ໜີເຮົາຫຶ້ນເດ້ບາດນີ້ ອັນນີ້ເປັນແກັງເລີຍໄດ໋ນີ້ ຂ້ອຍກໍໄດ້ຂາຍທີ່ນ້ອງກັບ ບັດນີ້ນີ້ ທີ່ດິນນີ້ ຂ້ອຍທີ່ລາວອັນ ເອົາກູ້ ເອົາກູ້ໄປເອົາໃບດິນນັ້ນ ບັດນີ້ຂອງລາວ ໃບດິນຂອງລາວໜີ້ຂຶ້ນ ດອກຂຶ້ນ ປະມານຈັກເດືອນຄັບ? ໂຢ ມັນກໍຫຼາຍເປັນປີພຸ້ນແຫຼະເນາະ ມັນກໍເງິນ ບັດນີ້ບໍ່ໄຫວແລ້ວເນາະ ບໍ່ກະບໍ່ໄຫວ ມັນບໍ່ມີເງິນໃຊ້ດອກ ບັດນີ້ໂທຫາລູກຊາຍກໍ ເພິ່ນເລີຍບອກໃຫ້ເຈົ້າຊື້ ເພາະວ່າມັນວ່າ ຂ້ອຍແມ່ນຈະໄດ້ໜ້າເດີໂພເດີ ໂອ້ຍ ຫາຜ່ອນເອົາຊະຫຳ ມັນກໍບໍ່ເອົາ ບັດນີ້ຂາຍໂລດ ມັນ ເທົ່າໃດ ອັນທີ່ກູ້ມາຊື້ນາເທົ່າໃດ ທັງໝົດເລີຍບໍ່? ໂຢ ກູ້ມາກໍ 600,000 ນາເທົ່າໃດ? ນາເທົ່າໃດ? ລາວກູ້ມາຈົນໝົດ ຄືເງິນ 180,000 ນັ້ນບໍ່ໄດ້ໃຊ້ ຈົ່ງໄວ້ 650,000 ແລ້ວອີ ອັນນັ້ນນະ ເອນັ້ນມາເອົາ 180,000 ນັ້ນ. ບໍ່ຊື້ນາ ກະເສດເອົາ 180,000 ນັ້ນໃດ໋. ມັນໄດ້ແຕ່ 180,000 ອັນນັ້ນ ຊື້ລົດໄຖມັນເອົາໄປ. ຊື້ລົດໄຖ ເອີ ເຂົ້າໃຈແລ້ວ. ນານີ້ມັນບໍ່ໄດ້ນຳຂ້ອຍ. ເຂົ້າໃຈ. ນານີ້ຄືຈະເອົາໃບດິນເຈົ້າ ເປັນໜີ້ ໄປຊື້. ມັນຍົກວ່າຂ້ອຍເປັນໜີ້. ເຈົ້າກູ້ເອົາໃບດິນເຈົ້າໄປກູ້. ບັດນີ້ມັນໄດ້ແຕ່ 180,000 ອັນຊື້ລົດໄຖ. ເຂົ້າໃຈ ເຂົ້າໃຈ. ເໝົາລົດໄຖ ກໍແລ້ວແຕ່ມັນຊິເອົາໄປແຫຼະລົດໄຖ. ແລ້ວເຂົາໂກງເຈົ້າໄດ້ແຄ່ 180,000 ນຳລົດໄຖ. ມາຢູ່ນຳຈັກເດືອນກໍຕົວນະ 180,000? ມາຢູ່ນຳ 6-7 ເດືອນ. 6-7 ເດືອນ ຫຼົບໄປຫຼົບມາເນາະ. ເອີ ຫຼົບໄປຫຼົບມາ. ໄປ ຄົນກຸງເທບ. ເຄີຍເຫັນເຮືອນເຂົາບໍ່ຄັບ? ກໍບໍ່ແຫຼະ. ໂອ້ ລາວ ໄມ່ເຫັນຫຍັງ. ລາວວາງໃຈຄົນ. ບັດນີ້ຂ້ອຍກໍເລີຍ ໂອ້ຍ ໜີ້ເງິນຫຼາຍ ບໍ່ໄຫວແລ້ວ ນ້ອງລູກກໍບໍ່ເອົາແລ້ວ ບໍ່ໄຖ່ເອົາແລ້ວ. ປີໜຶ່ງນີ້ດອກຂຶ້ນເທົ່າໃດ? ຮ້ອຍລະ 2 ລະວະ? 100,000 ຕໍ່ 10,000 ເອົາ ມັນ 600,000 ມັນກໍ 60,000. ຮ້ອຍລະ 10 ເລີຍ. ເອົາ ພຸ້ນແຫຼະ. ເອີ ຮ້ອຍລະ 10. ເອົາ ບັດນີ້ມັນ 150,000 ແລ້ວບັດນີ້. ຂ້ອຍນຶກວ່າຮ້ອຍລະ 2 ແລ້ວ. ໂອ້ ແຫຼະ ແມ່ນບໍ່ພີ່ນ້ອງ? ບັດນີ້ມັນຂຶ້ນແລ້ວ ຂ້ອຍ ເອົ້າ ບໍ່ໄຫວແລ້ວ. ໂອ້ ຮ້ອຍລະ 10 ມັນກໍລ້ານໜຶ່ງແສນ. ເຈົ້າຂາຍນາ ເຈົ້າຂາຍນານັ້ນ 150,000 ຄືກັນ ເອົາມາປິດຊິ ອັນນາທີ່ນາໃບຂອງນ້ອງນັ້ນ. ກໍເລີຍຖິ້ມໄປໝົດເລີຍບັດນີ້. ບັດນີ້ເຂົາກໍເລີຍ ມັນໝົດ ມາ ມັນດອກມັນຂຶ້ນຫຼາຍແລ້ວ ມັນ 80,000 ແລ້ວບັດນີ້ລົດ ອັນ 60,000 70,000 ແລ້ວບັດນີ້ ທັງເງິນສັ້ນເງິນຍາວ. ກໍເລີຍຕັດສິນໃຈຂາຍນາທີ່ຊື້. ຂາຍນາທີ່ຊື້ມາ. ຊື້ມາ 650,000. ເອີ ເຂົາຊິເອົາເລີຍຢູ່ບັດນີ້. ຂາຍເທົ່າໃດ? ວ່າຊິຂາຍທໍ່ທຶນຫັ້ນແຫຼະ. ຂາຍທໍ່ທຶນ. ຂາຍທີ່ຊື້ຫັ້ນແຫຼະ. ແຕ່ວ່າເອົາໄຖເບີໜ້າໃຫ້ຂ້ອຍເອົາມາ ໃຫ້ຂ້ອຍນຳ ອັນບໍ່ຜູ້ຊື້ຫັ້ນນະ. ເອີ ເຂົ້າໃຈ. ເຂົາວ່າໃນ ເຂົາມາເບິ່ງແລ້ວລະ ມັນຫຼາຍແລ້ວ ດອກຂຶ້ນແລ້ວ. ເຂົາລົດ ໃຫ້ຂົ່ມເຮົາ. ເອີ ເຂົາລົດ ເອົາທາງໜ້າເຈົ້າເສ ຂ້ອຍຊິໃຫ້ໂລດລ້ານໜຶ່ງ. ຂາຍອັນ 600,000 ອັນ 8 600,000 ຫຍັງ ເຂົາບໍ່ເອົາໃບດຽວບັດນີ້. ແຕ່ໃບຊື້ນະ ໃຫ້ເປັນລ້ານເລີຍ. ເອີ ເປັນລ້ານ. ເອີ ໃຫ້ເກີນມາ. ຕັດສິນໃຈຂາຍແມ່ມັນທາງໜ້າເຈົ້າຂອງໄປເລີຍນະ. ສະບາຍໃຈ. ເອີ ສະບາຍໃຈ. ໝົດກະຢ່າ ຫາມື 600,000 ແຕ່ມັນເຫຼືອ 400,000 ເນາະ. ເອີ ບັດນີ້ 350,000. ເອີ ບັດນີ້ ຊື້ລົດໄຖບັດນີ້ນະ. ເອີ ກໍເລີຍໄດ້ລົດໄຖ. ໄດ້ເງິນອັນນັ້ນກໍເລີຍມາຊື້ລົດໄຖ. ເອີ ມາຊື້ລົດໄຖກໍ ຖືວ່າໝາຍຄວາມວ່າ ໄດ້ໄປປິດກະເສດເສ. ບໍ່ເປັນໜີ້. ອ້າວ ສະບາຍໃຈໄປ. ເອີ ສະບາຍໃຈນະ. ເຮົາຍັງໄດ້ທຶນທຳມາຫາກິນ. ເອີ ທຳມາຫາກິນ. ເອີ ໄດ້ລົດໄຖອັນນັ້ນແຫຼະ. ອັນນັ້ນແຫຼະລົດໄຖເມຍ ເມຍແຂນ. ບັດນີ້ກໍເລີຍຈັ່ງວ່າໄດ້ອັນຜູ້ຕື່ມມາອີກບັດນີ້. ເຂົ້າໃຈ. ເອົາ ໄດ້ອີກແລ້ວ. ຜູ້ກຸງເທບນະ ມາໄດ້ອີກບັດນີ້. ມາໄດ້ອີກ. ມາໄດ້ຜູ້ຕະໄກນີ້ບັດນີ້. ເອີ ຜູ້ຕະໄກອີກໄດ໋. ເອີ ເອົ້າ ຜູ້ 12 ເດ້ນີ້. ຜູ້ທີ 12 ເອົ້າ ຜູ້ທີ 12 ຜູ້ຕະໄກນີ້ ຜູ້ຕະໄກໂດດ. ສະແດງວ່າອີທີ່ຜ່ານມາເຈັບທັງໝົດນີ້ເຈັບ. ເອີ. ໂອ້ ບໍ່ບ້າກໍບໍ. ເອີ ລົດ ຫາເງິນໄດ້ ຂັບລົດໄຖມາໄດ້ເງິນ ອັນນີ້ ອັນໄດ້ລົດໄຖ ອັນຜູ້ນັ້ນເຈັບໄປໄດ້ເງິນໄຖນາມາ ວ່າເກັບເງິນໄດ້ເດ້ ປີລະ 5-6 ໝື່ນເນາະ. ເອີ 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 2-3 ໝື່ນມາເກັບມາໄດ້ຈັກໜ້ອຍ ນີ້ແຫຼະໄດ້ບາດນີ້ ຜູ້ຕະໄກມາໄດ້ບາດນີ້. ຜູ້ຕະໄກຈັກປີ ຄັບ? ຢູ່ກຸງເທບ 40. 40 ໄປກຸງເທບມາ ລະຂາວພຸດຜ່ອງມາ. ຂາວພຸດຜ່ອງວ່າປະຜົວ ຜົວຖິ້ມ. ປະຜົວ ເຮັດງານ ເຂົາ ຕິດຕໍ່ເຮີ ເຮັດງານກໍ່ສ້າງບໍ? ໄປເປັນແມ່ບ້ານ. ໄປເປັນແມ່ບ້ານ ງາມເນາະຜູ້ນີ້. ເອີ ກໍພໍເບິ່ງພໍແຍງ. ພໍເບິ່ງພໍແຍງມາ. ເອີ ກໍບໍ່ງາມປານເລີ. ເອີ ກໍບັດນີ້ກໍ ຄ່າດອງເທົ່າໃດ? ຄ່າດອງ 2-3 ໝື່ນຜູ້ນີ້. ປະມານນີ້ຄັບຜົມ. ໄອ້ແສງ ລາວແສງບໍ່ແຕ່ງແພງດອກ. 3 ໝື່ນ ກໍເລີຍມາ ກໍມາແຕ່ງອັນນີ້ໂລດ ແຕ່ງໄປແຕ່ງມາໂລດ ຜົວຕາຍໂລດ ຄືນໄປ ຄືນໄປ ຜູ້ຕະໄກໄປຫາລູກ. ອັນນີ້ຄົນຢູ່ນະຄອນພະນົມເດີພີ່ນ້ອງເດີ. ເອີ ບັດນີ້ລູກບໍ່ເຮີເອົາ ເຮີເອົາເງິນມາຄືນບັດນີ້. ເອີ ມາຄືນ ມາຄືນບໍ່ໝົດບັດນີ້ ແຕ່ງ 3 ໝື່ນ ມາຄືນ 15,000 ບັດນີ້. ເຄິ່ງໜຶ່ງ. ເອີ ຖືວ່າເຈົ້າກັບເຂົານອນກັນແລ້ວ. ເອີ ນອນກັນຢູ່. ເອົາ ຍ້າຍມາເຮືອນ ເອົາຂອງມາເຮືອນຂ້ອຍແລ້ວ. ເອີ ລົດທ່ຽວເມືອພຸດຕະໄກ. ເອີ ທ່ຽວເມືອທ່ຽວມາ ຂີ່ມໍເຕີໄຊລົງໄປລົງມານີ້ແຫຼະ. ເອີ ຄັບ ຄັບ ຄັບ. ບັດນີ້ກໍເລີຍລູກມາແຕ່ກຸງເທບໂລດ ເຮີແມ່ເອົາເງິນມາຄືນໂລດ ເຮີໄປລ້ຽງຫຼານ. ເອີ ໂລດໄປຢູ່ເຮືອນພໍ່ທີ່ບ່ອນພໍ່ຕາຍຫັ້ນ. ເອີ ຢູ່ຖ້າລູກບາດນີ້. ເອີ ລູກໃຫ້ມາຄືນ ເອົາເງິນມາຄືນ. ເອີ ຂ້ອຍກໍເລີຍ ໂອ້ຍ ມາຄືນກໍເອົາ ເອົາຕາມໃຈລູກ. ຕະກີ້ຄື ເຂົາບໍ່ກ້າວໜ້າມາຫາເລີຍ ເອົາລູກເອົາເງິນມາຄືນ. ເອີ ບັດນີ້ລູກກໍຄືເຮີເອົາຕະກີ້ນີ້. ເຂົາວ່າ ອັນນັ້ນ ລູກໃຫຍ່ແລ້ວເນາະນີ້ເນາະ. ໂອ້ ເປັນຈົນໄດ້ລູກເຂີຍແລ້ວ. ລູກບໍ່ມັກ. ເອີ ລູກກໍແມ່ຍິງ. ບໍ່ ແມ່ນບໍ່ມັກ. ລູກແມ່ຍິງເນາະນີ້ເນາະ. ເອີ ລູກແມ່ຍິງ ລູກເພິ່ນນະ. ເອີ ໄດ້ລູກເຂີຍແລ້ວ ບັດນີ້ໄດ້ຫຼານແລ້ວສອງ. ເອີ ອັນລູກສາວນະເຮີເອົາໄດ້ທີແລກ ອັນຜູ້ເອົາເງິນມາຄືນນີ້. ເອີ ເຮີແມ່ຄືນນີ້ ບັດພໍ່ທັນໄດ້ຕາຍເດ້ຊະ. ເອີ ບັດພໍ່ຕາຍແລ້ວ ຊິເອົາແມ່ເມືອຢູ່ເຮືອນພໍ່ ຜິດກັນກັບພໍ່ ແລ້ວພໍ່ມີເຮີເມືອ ແລ້ວເມືອບໍ່ໄດ້ຊະ ກໍຊິເອົາຂ້ອຍນີ້. ເອີ ເອີ ກໍຊິເຮີເອົາຂ້ອຍນະ. ບັດນີ້ພໍ່ຕາຍ ພໍ່ຕາຍແລ້ວ ເຮີໄປລ້ຽງລູກລ້ຽງຫຼານ. ແລ້ວເພິ່ນນະທຳງານກຸງເທບ ລູກສາວເພິ່ນນະ. ແລ້ວເຮີໄປລ້ຽງຫຼານຢູ່ເຮືອນພໍ່ ແລ້ວເຮີທ່ຽວມາຫາຂ້ອຍ ລົງໄປລົງມາ. ໂອ້ ແລ້ວຄຳເມື່ອຍທ່ຽວລົງໄປລົງມາ ແລ້ວເອົາເງິນຄືນລາວເສ ເຮີຢາ. ໂອ້. ເອົາເງິນມາ ຢາກໃຫ້ເອົາແຕ່ລູກເພິ່ນນະກໍດີ. ເອີ ບັດນີ້ກໍເພິ່ນກໍຄືນເຮືອນ ແມ່ກໍຍອມຕາມໃຈລູກ ເມືອແລ້ວ. ບັດນີ້ລູກສາວລົງກຸງເທບ ບັດນີ້ຢູ່ພຸ້ນຕະໄກ ກັບມາອີກ ບັດນີ້ຂີ່ມໍເຕີໄຊ ກັບມາອີກ ແມ່ນັ້ນ ແມ່ ເອີ ເມຍເກົ່າ. ເອີ ກັບມາ ແມ່ວ່າ ເອີ ຂ້ອຍລູກເມືອແລ້ວກຸງເທບແລ້ວ ລູກນະ ຂ້ອຍຊິເອົາ ຂ້ອຍແມ່ນລືມເຈົ້າ. ເອີ ລູກເຮີຢາ ຂ້ອຍບໍ່ຢາ ບາດນີ້. ເອີ ເອີ ມາເມືອບາດນີ້ ເອີ ກໍນຳພໍດີ. ກໍວັນນີ້ນັ້ນ ເອີ ວັນນີ້ລະໂຍຂ້ອຍໄປເຮັດນາບາດນີ້. ໂຍໄປເຮັດນາ. ເອີ ຊິດຳນາແລ້ວເດ້. ເອີ ຍາມນາ ບັດລົດໄຖຂ້ອຍກໍມີ ກໍແລ່ນໄປ ແລ່ນດອນດູ ກາຍດອນແດງໄປເລີຍ ໄປໄຖນາ. ເອີ ຄ່ຳແລ້ວກໍມາບາດ ເອີ ຄ່ຳແລ້ວກໍມາ ໄປໄຖນາ ນາປ້ານະ ສອງສາມທົ່ງ ເຂົາເຮັດໝົດ. ເອີ ເພິ່ນເຮັດເອົາຜູ້ດຽວໝົດ ເຊີເຂົ້າມະລິໝົດຫວ່ານ. ເອີ ເພິ່ນໄດ້ຈັງຫວະໄດ້ລົດໄຖຟຣີ. ເອີ ບັດນີ້ກໍໄມ້ ບັດນີ້ໂພເກົ່າເພິ່ນເລີຍໄວ້ນັ້ນ ຖຽງກໍບໍ່ມີເດ້ຊະ. ເອີ ເຮັດຖຽງອີກ. ບັດນີ້ກໍ ເຮີ ຂ້ອຍໄປເຮັດຖຽງ ຂ້ອຍພັດເປັນ ຂ້ອຍໄປເຮັດເປັນຢູ່ແລ້ວ ແມ່ນຫຍັງເຂົາບໍ່ຂາ. ເອີ ໄປເຮັດຖຽງຊົງໂມເດີນພຸ້ນໃດ໋ ລຽບຮ້ອຍໃດ໋. ເອີ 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 ບັດນີ້ກໍເຮັດແລ້ວລຽບຮ້ອຍແລ້ວ ມຸງສັງກະສີ ເງິນອັນ 15,000 ອັນຄືນມາໃຫ້ຂ້ອຍນະ ລົບໄປອີກ ກໍລົບໄປຊື້ສັງກະສີມຸງຖຽງເຂົາຫັ້ນແລ້ວ. ເອີ ເອີ ບັດນີ້ກໍ ເອີ ເຮັດໄປເຮັດມາ ບັດຍາມກ່ຽວເຂົ້າແລ້ວກໍຂາຍໝົດໄມ້ໂບະຂ້ອຍບາດນີ້. ເອີ ກ່ຽວເອົາຂາຍຜູ້ດຽວ. ບັດນີ້ກໍມາຮຸບມາຫາຍລົງກຸງເທບໄປເອົາຫຼານເດີຢູ່ລູກ ບໍ່ຕ້ອງມາເດີ ເຈົ້າເອົາຜູ້ໃດກໍເອົາໂລດບາດນີ້ ແນ່ເວົ້າມື ໂອ້ ລົດໄມ້ທ່ຽວມາບາດນີ້ ບໍ່ມາ ເຢັນໄປເລີຍ. ເອີ ເຢັນເລີຍ ກໍຢ່າໄປ ເຢັນໄປເລີຍ. ເອົາແທ້ແມ່ ຜູ້ 12 ເປັນລັກສະນະນີ້ ເອົາໄວ້ງ່າຍ ຍົວະເຮັດນາ. ເອີ ຍົວະເຮັດນາລຽບຮ້ອຍເນາະ. ເອີ ກໍແນວນັ້ນແຫຼະ ຈັງຫວະເຂົາວາງແຜນເຈົ້າຫັ້ນແຫຼະນີ້ຮະ. ວັນນີ້ຂ້ອຍກໍມາລອງສ່ອງແສ່ງ ຫາເງິນຫາຄຳກັນທ່ຽວໄປລາວພຸ້ນແຫຼະ. ຕິດຕາມຕອນຕໍ່ໄປພີ່ນ້ອງ. ກໍວັນນີ້ລະເດີ ຫາກັນໄດ້ເຄິ່ງທາງ. ເຈົ້າ ອັນຜູ້ 12 ໃນເຄິ່ງທາງມັນ 20 ກວ່າຄົນໄດ໋ພີ່ນ້ອງເອີຍ. ເອີ ເມຍລາວເຈັບແສບທັງໝົດ ເຈັບໃນຊ່ວງທິງເຈີຂາວ ທິງເຈີແດງ. ສຸດຍອດ ວ່າມັນໂຫດ. ດຽວໄປກິນເຂົ້າຊະກ່ອນ ເຂົາຈະວ່າໂຫດ. ເອີ ດຽວໄປກິນເຂົ້າຊະກ່ອນພີ່ນ້ອງ ຕິດຕາມ EP ໜ້າ ເຮົາຊິມາເລົ່າໃຫ້ຟັງອີກເດີພີ່ນ້ອງເດີ. ເອົາ ໄປຕິດຕາມ EP ໜ້າ ມື້ອື່ນເຊົ້າ 9 ໂມງຄັບຜົມພີ່ນ້ອງ. ເອີ ມື້ອື່ນເຊົ້າ 9 ໂມງມາຕໍ່ກັນເດີ. ເອົາຄັບ ຄັບ ສະຫວັດດີຄັບ ສະຫວັດດີຄັບ. ຄ່າດອງບໍ່ໄດ້ແພງ ເທົ່າໃດກໍໄດ້ ນ້ອງມີກໍໄດ້. ຮັລໂຫຼ ສະຫວັດດີຄັບ ຜົມຊື່ບ່າວເດດ ນະຄອນພະນົມ ຈະຂໍນຳພາທຸກທ່ານໄປທ່ຽວຊົມ ປະເພນີວິຖີຊີວິດ ທ່ຽວເລາະໄປວັນໆ ມີເທີ ມີສັນ ສະບາຍໃຈ ອະໄລທີ່ທຳໃຫ້ທຸກເສົ້າໝອງໃຈ ປ່ອຍວາງມັນໄປເຖີດນາ ຍັງມີອະໄລດີໆ ອີກມາກມາຍ ທີ່ໜ້າສົນໃຈ ດິນແດນສຸດແສນໄກລ ໄມ່ເຄີຍຫວັ່ນ ຈະໄປໃຫ້ເຖິງ. ຮັລໂຫຼ ສະຫວັດດີຄັບ ຜົມຊື່ບ່າວເດດ ນະຄອນພະນົມ ມີຫົວໃຈທີ່ໝັ້ນຄົງ ພາເລາະພາຊົມ ດິນແດນແຫ່ງຄວາມຮັກ ປ່ອຍໃຈໃຫ້ວ່າງເປົ່າໄປຕາມແສງສີສັນ ໃຫ້ຫົວໃຈສົດຊື່ນຮ່າເຣິງ ເຕັ້ນລະບຳຊີວິດຊີວາ.